YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ။ဖြစ်တိုင်းနောက်ဖြစ်တိုင်းနောက်ဖြစ်လိုက်တိုင်းထောင်ဖြစ်တိုင်းနောက်ဟေ့ဖြစ်တိုင်းနောက်ဖြစ်လိုက်တိုင်းထောင်မြမပြည်မလုတ်တဲ့ဖြစ်တိုင်းနောက်မြမပြည်မလုတ်တဲ့ဖြစ်တိုင်းနောက်မြမပြည်ကအယူကလေးအယူကလေးဖြစ်တိုင်းတော်မြမပြည်ကအယူကလေးအယူကလေးဖြစ်တိုင်းတော်ဝဲစီတဲ့မှာဒီယူကလေးဝဲစီတဲ့ငါလာတဲ့ဖြစ်တိုင်းတော်ဟောပွဲစီတဲ့မှာဒီယူကလေးဝဲစီတဲ့ငါလာတဲ့ဖြစ်တိုင်းတော်ဒုက္ခနာကလုံးချစ်ချစ်ကလေးမုံရစရာမတွေ့နဲ့မောင်မောင်မောင်အနီယောအနီယောဆေးလေးချေလို့လာတဲ့ဖြစ်တိုင်းတော်လောကလံကိုရင်ဆိုင်နေတဲ့အလုံးငါချစ်တဲ့ဖြစ်တိုင်းတော်ဒီမှာကမပေါက်ပါမထောက်ရဘူးသူမထောက်တဲ့ဖြစ်တိုင်းတော်โอ้ลูกนั้นงูยินไซนี่เดอาลุงาฉิดเดผิดไดนองชีดิเดบะดิล่ะกะมาปอกบะมะท่องหญ่าบูดูมะท่องเดผิดไดนองโอ้ยอกยาแยมแยมกาวงลีอุมอลูยินกะลีกูก็ผิดไลไดนองผิดไดนองกะมาผีกะยูกะลีผิดไดนองနာကလုံးချစ်ချစ်ကလေးမုံရစရာမတွေ့နဲ့မောင်မောင်မောင်အနီယောင်အနီယောင်ဆေးလေးချေလို့လာတဲ့ဖြစ်တိုင်းတော်ဒီပြဘလို့ပဲဒီနေဆိုနေပေမဲ့လေသူ့ရဲ့အမှုပညာတွေသူ့ရဲ့ဂီတတွေကိုတန်တာရစီဒီလွားရစီဒီနဲ့ဘယ်တော့မှပြောလို့မကုန်နိုင်ပါဘူးဗျာ။ချစ်တဲ့ဘုရဲ့ခံစားမှုဆိုတာကလည်းအပြစ်ကပြေဆွနေတယ်လို့ပါလေ။သူ့လိုဒီသူမှမရှိတော့ဘူးလေ။ဒီတကယ်ရဲ့မြင့်ပြည်ကမာနထောင်လန်းမှုမရှိတဲ့ဘူးဆိုရင်တော့ကဲတော်ကြပါတော့ဗျာ။တော်ကြပါတော့။သူ့ကိုလွမ်းလို့တန်းတန်းနေသင်ဆရာမြေဆရာကြားဆရာတွေကနေပြီးတော့သူ့လိုလူတွေကမွေးဖွားပါစေလို့ကျွန်တော်တို့ဝမ်းဝမ်းဆုတောင်းပေးကြတာပေါ့။ငါလည်းဂီတကိုသေမလားစွဲလန်းပြီးတော့အဲ့ဒီတပ်ပဲလုံးနေရတဲ့အတွက်သင်ကမိမနဲ့သမီးကိုမိတော့ဖြစ်နေတယ်။သင်တော့မသေးလိုက်ပါနဲ့ရှင်။ရှင်သေးသွားရင်ကျမဖတ်ဆက်လို့ရမယ်။ငါသေးသွားလေ။ငါစီတုံးကလွင်နေလောက်တတ်ပါလေ။ရှင်တို့ချစ်တဲ့ကြီးစားသမီးရှင်ကဲအမေရဲ့အတရားအမေချစ်လို့ပြောဆောင်ရှာနေဟောင်းဖြစ်ကြောင်းလည်းအမေတည့်ရတာမင်းရတယ်။ဖြစ်လို့လို့ခက်နေတာမင်းရတယ်။ဒီမှာနေပြောတာလေပြောတဲ့စကားငါကြွတွင်းနဲ့ဝင်အောင်မရဘူးဖြစ်အဖေလည်းကြွတွင်းနဲ့မဝင်နဲ့တော့အမေလည်းအဖေရဲ့ဘုံနဲ့မဝင်ပါနဲ့တော့ဟုတ်တယ်ကိုမိုင်းချစ်တယ်မဖြစ်ပါဘူးအဲ့ဒီလူဒီရပေးအောင်ဟာဒီမှာကတော့ငါတပီးမြို့သွားပြီးတော့ကွန်ပျူတာသင်တန်းတက်ဖို့သွားဖို့လာဖို့အလုံးစီနေတာငါမေ့တာအဆရှင်ကောင်းနေတယ်ဖြစ်ပါကဲပါအမေအဖေကိုသွားပြီးစိတ်ဆွနေပြန်ပြီကဲကဲကဲအမေအမေတို့အမေတို့နဲ့ဆုံးပါအခုဝေးတယ်မေအမေကပညာရှင်သွားရမှာအဲ့ဒီအတွက်ငါသမီးကိုအဖေ့ရင်ထဲကစကားလက်ဆောင်ပေးချင်တယ်ဒီပြောချင်တဲ့စကားကအဖေဟာငယ်ငယ်ကလေးဘဝတည်းကတူတူမျိုးပါလေရင်းနဲ့ဂီတပညာကိုလိုက်စားလိုက်တယ်မျိုးကလည်းဂီတပညာရှင်ကြီးဆိုပြီးတော့အဖေ့ကိုအသိမှတ်ပေးတယ်
ဒါကြောင့်တွန်တီးသိမ့်နံလိုလူသားမျိုးနောက်ထပ်ပုံပေါက်လာပါကြည်လို့ပြောနေမိကဲ့ပြောနေမိကဲ့ရှင်ရဲစကားချောရှင်လာတာဟိုတမိကွန်ပျူတာသင်တန်းသွားပါလားရှင်ပြောနေလေဆိုရင်အဆိုင်လို့ဆိုင်နာဘောမိမိုင်တိတ်ဆိုင်နာနမတမိတမိပညာစုံလို့ကျင်ရနဲ့စုံခဲ့အဖေဆန္ဒအတိုက်တူတီသိနာလို့ဇာနူဖြစ်ပြီနော်တမိတမိကိုစိတ်ပင်မလုပ်နေတမိနားလဲပါတယ်ပြီမိဘတွေကတမိကိုထုံပေါက်စေခြင်းနဲ့စေနာမြတ်တောင်းတမိဘက်ကဖြည့်ဆည်းပေးတဲ့အနေနဲ့အဖေစကားကိုတမိမငင်းမအောင်ဒီစိတ်တိုင်းကြဖြစ်အောင်ဒီကိရိပေးပါရယ်။အေးသာဓုသာဓုပဲ။အဖေစိတ်တိုင်းကြအတိုင်းလိုက်နာမယ်ဆိုရင်တော့သမီးလေးဟာလောကကြီးအလယ်မှာအခက်ခဲမရှိပဲပညာရေးမှာကဝိတစုဖြစ်ပါသည်လို့ဖေးဆူတောင်းပေးပါတယ်သမီးရယ်။ဟုတ်ကဲ့ပါဗျာ။ဖေးပေးတဲ့စနေပြည့်ပါလိမ့်။ဩဒါလေသမီးလေးဟိုမှာနေဖို့ထိုင်ဖို့ပဲလို့စီစဉ်ထားတယ်ဟာတမိတငယ်ချင်းတွေအားလုံးစီစဉ်လို့ပါရေးခဲ့တယ်။အမျိုးသမီးပေါ်လာတာ။ Oh, eh. နဝင်းပြည်ရန်တေးတံကကြားလိုက်ရတယ်။မသားတဲ့မဆင်။ရှင်းရလဲလေ။ဂီတရဲ့အရသာဆိုတာစူစူတယောက်တည်းကောင်းတာကိုကြည့်ခံစားလို့မရဘူးရှင်။လိုက်ဖက်ညီတဲ့ဒုတိယသံနဲ့တွဲပြီးတော့မှခံစားလို့ရတာမျိုး။မှန်တာပေါ့မဆင်။ဂီတကဆိုတာစာရေးစီတာနေသိရကျွေးသားနေလို့ဖန်တီးထားတော့နားထောင်ရတဲ့လူဖို့မှာလွားမိသလိုလိုဆွေးမိသလိုလိုညက်ရကြတယ်လို့ပဲမဆင်းရဲ့ဟောငါငငယ်တုန်းကစိတ်စိတ်ကိုပိုးခဲ့တုန်းကသိုးခဲ့တဲ့ဂီတတန်လေးကိုပြန်ပြီးလွားမိပါတယ်မဆင်းရဲ့ရှင်းရလဲလေဒီအသက်အရွယ်ကြီးတွေကြာလာမှာဒီစကားမျိုးတွေပြောစရာလားဟုတ်ဘူးဒီအသက်ကြီးထဲမှာပြောနေမှာစေလူလားပိုဝင်မဲ့ဂီတဆိုတာမအိုးဘူးမဆေဟောမမီသေးတယ်ကွာဟိုလေကြောက်ဘုံကနေပြီးတော့ရန်ကုန်ပြန်တော့ကားပေါ်မှာစရီလန်ကွတ်ဖွင့်လာကြတယ်တမတော်မှာပြောရဆိုတဲ့မောင်ကြီးမောင်ကြီးတမမီကိုမေ့လို့လားအညာသူလေးကိုမေ့လို့လားဆိုတာဘကွာအဲ့အတန်လေးကြားရတော့မဘသူ့ကိုလုံးဝမမသိမဆင်းရဲ့ဒုက္ခပါပဲတော့ဘဲကတော့ကကြီးကိုသိရတာနဲ့ပြီးတော့ဆောင်အားလုံးသိရလို့ကြီးချက်ပြီးအားလုံးဆွမ်းလို့ရတာလေကွာဘာသာနေလဲကွာဘာသာနေရမှာလဲပြန်ဟတ်ဆုံးပြန်ဘသူကိုရှိဒီလိုဗီဇမျိုးရှင်းမှလည်းမပါဘူးကျမမှလည်းမပါဘူးတကယ်တော့ဘဲရများဗီဇဆိုးကားလာတယ်လည်းမသိဘူးငါ့မှလည်းမပါဘူးငါ့မှလည်းမပါဘူးဆိုရင်ဒီဗီဇကမင်းဘယ်ရောက်ယူလာလဲငါ့ကိုပြောသားရှင်းပါစကားပြောဟိုတူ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 တချင်းနေဆိုလားဆိုအဲလောကကြီးကိုမဲတဲ့အားတဲ့လောကကြီးကိုမဲတဲ့လိုက်ပြည်တာတဲ့မုံသူထားတဲ့ဟဲ့ကောင်ဒါပြီးတာစမ်းဒီကိုလာပါပြီဒီကိုလောရပြီမထိုင်နေထိုင်နေထိုင်နေဘာသာနေလဲကွာဒါဘာသာနေလဲဟစ်ပေါ့ဟစ်ဘာဟစ်ပေါ့ဘာဟစ်ပေါ့ဒါကလူရဲ့ဒီဟစ်ပေါ့ဟဲ့တိတ်ဆမ်းနေတော့ထုတ်တော့ဘာဘာကြည့်တာလဲဘာကြည့်တာလဲတာဟိပါဆိုရဒဲရီစီတဲ့လောကကြီးမှာဖြစ်ချင်းပြောင်းချင်းပြောင်းလဲချင်းတရားကြီးရှိနေခဲ့တဲ့လောကသစ္စာငါစိတ်ဒီမှာကိုယ်ကဖြစ်ဦးမီကွာမင်းတော်မန်းကွာမင်းတို့ဂီတခင့်နဲ့ငါတို့ဟိုလုံးကဂီတခင့်နဲ့ကွာတယ်ကွာအဲ့ဒါကွာတာပဲကွာအင်းပေါ်လဲရှင်တော့ operation လောကကြီးကပြုပြင်ပြောင်းလဲရှိနေခဲ့တဲ့အဲ့ဒါဒီလိုသားမှာကွာတော်သားမှာလည်းမင်းကပြောနေမကြောက်လားတော်နေပါတဲ့ဒဲရီတိတာကြံ့နေတာတော်တော်ပါတော့တော်သားပါတော့တော်သားပါတော့ကွာတော်ပါတော့ကားပေါ်တော့ကွာဟေးတော့သားဖတ်ရောင်ရတယ်ကျမတို့ရှူတော့မှာပဲမင်းတို့သားပါနောင်းတဲ့ကြားထဲမှာယူတော့ဟေးကောင်းတာတိတော်ပါတော့လို့ပြောနေရတော်ကြပါတော့တော်ပါစီရောက်တော်စုတောင်းလို့တောင်းကြောဖြားဖြားအော်တော်ကြပါလေတော်စုတော်လို့တော်ကြောင်းဖြာတဲ့ရှိစကြောင်းနဲ့တော်ပါတော့ကွာရှင်းစိတ်ကိုလျှော့ချလိုက်စမ်းပါရှင်ဟဲ့ဒါဒီနင်းရလဲလေကို့အဖေချောင်းကိုတိရတာနဲ့အတိခောက်ခဲဖြစ်နေပြန်ပြီကိုစီရှင်းသားနဲ့သူ့တငယ်ချင်းကိုမြို့တက်ဖို့လို့ကိစ္စစီစဉ်ရမှမလားအော်ဟုတ်တယ်ငါလဲသူတို့ဒေါသဖြစ်နေတာနဲ့ကိစ္စလုံးဝမေ့နေတာကွာဟဲ့ဒါဒီနင်းတငယ်ချင်းနဲ့မင်းနဲ့
မြို့တက်ဖို့စီစဉ်တော့ကွာတော့ဆမ်းပါဗျာခင်ဗျာအားရပါတော့ဒီဘောကွာဖြီးတော့ပါမယ်မြန်လေတီးပြီးစိစက်တယ်ကွာဒီဘောစိတ်ချမ်းသာတယ်လို့တော့ဟိုကျွန်တော်ပြောဦးမယ်ဟိုကူကြီးအဆောင်ကျွန်တော်မေးเสียရှိလို့ပြောဟိုကျွန်တော်တို့ဒီနာကဘယ်နာဟိုဂီတဓမ္မကြီးဥမန်းကျော်သိဟာဥမန်းကျော်ပြောတာလားသိသိရဘောကွာမှန်တော့ตุ๊ดๆสิมันงาฆีแตปีนาตีนนี่ล่ะเออล่ะจองจนกูยี้เอซองจนอ้ากูล่ะกูพี่รอกูตุ๊ตุ๊ตะมี้เลยเปียกูเฮ้ยมันงาติชูโมวะชูโมวะเอ้ไอ้ชูโมวะอะกูจนไอ้ชูโมวะยอกาแตกนี่ล่ะบ่แตกจนมาซ่าเลยชูโมวะอืมไอ้แลชูโมวะเอ้อะฉิ่งนั้นชูโมวะผิดนี่เอ้งาบาลุบี้อ่ะบาลุกูอ่ะไอ้รอชูโมวะเลยกูเปียจนมีนแลมีนเนี่ยเอ้กูตุ๋ยแลตุ๋ยပြီးတော့ချစ်လဲချစ်ချင်ပါဗျာမြင်လဲမြင်ရမယ်တွေ့လဲတွေ့ရမယ်ချစ်လဲချစ်ရမယ်အေးတခုရှိရင်တော့အဖြစ်သွားလို့ရှိရင်တော့ဒီတစ်ဒီတစ်မကတ်တပိုင်းစာជីជីချစ်ချစ်ငောက်သူ့စောလေကိုကြီးဆိုတယောက်နဲ့တယောက်ပြောရမယ်လူတွေကြားရတာပဲခင်ဗျာလေဓမ္မအေးရှူမွားလေးနဲ့ကျွန်တော်နဲ့သာနီးစပ်ပြီးအစဉ်ပြေးသွားရင်ဓမ္မဓာရင်မကဘူးဟာမတွေ့တယ်မလားဒီကိစ္စမျိုးနဲ့ပတ်သက်ရင်ဒါပါကုန်မစေးဗျာนั่งจ่อถ่าพี่ตะกีต้าก็พั้นญาพี่ลาได้ลูกแหละดูเนี่ยดิฮะเมนปะซาปอกกูเป็ดถ่าล่ะง้าสีมากีต้าปัญญากูซี้บู้โบลาได้กะเลีริยะเมตตาตีนากูเมนไม่สอก้าบานะแกกว่าสู้เองหนูบอกล่ะบาฮะเฮ้ยนี่ก้องเหรอเอ้นี่ก้องหนูทายนี่ซาปอกกว่าโทษครับเนี่ยกูเนี่ยตะนี้ตะนี้ดีกีต้าเนี่ยเว้ยเฉยกงฮะเนี่ยเลยกว่าถ้าจ่องเลยနာမကြီးရဲ့ဇာကြီးကြောက်နေတဲ့နာမကြီးတော့ဘသူစီရမှငါတို့ကမစီဘူးကွာဇာကြီးမှာတင်တာတင်တာနာမတလုံးရဖို့ဆိုတာလေပေးစားတယ်ဘောကအေးဘောကွာရင်းနေရတဲ့ခွန်အားလည်းမသေးဘူးလေမှန်တယ်ဘောကွာမှန်တယ်ဘောမြင်ရတယ်ဟုတ်လေလေဟိုညီမလေးရှုမွားတယောက်လည်းမမြင်ပါဘူးဟာဒီလိုကဒီတက်ကိုချစ်တယ်လို့
ညီမကိုလည်းဖြစ်တတ်တယ်နဲ့တူတယ်။ဟောဦးလေးရလေဗျာ။ဂီတာတဲ့ညီမဆိုတာကဝိဒါမဟုတ်တာပဲဗျ။ဟုတ်တာဗော။ဂီတာရှိတဲ့အိမ်မှာညီမရှိတာဟိုကကျွန်တော်တို့ဝါသနာတွေကိုပို့ပြီးအားတက်စီတာ။ကောင်းပါကွာ။ကောင်းပါကောင်းပါ။ဂီတာကိုအခြေခံပြီးတော့စင်ကြံကြံရင်တော့အမဝင်ခွေးမမှန် ပန်းစင်မမမင်းနဲ့နဝင်းပြရမဖြစ်ဘူးဆိုတာမှတ်တာဟုတ်တယ်ဗောဦးလေးကမန္တလေးတော့ကျိုးညိမထားတဲ့မေတ္တလေးလုံးလို့ပဲတန်စီမမနဝင်းပြရင်ဘယ်ဖြစ်ပါလိမ့်မယ်နော်ဟာဓမ္မမင်းတို့နားလေသဘောပေါက်ငါရှင်းရှင်းပြောမယ်မင်းတို့အသံကနဝင်းပြရမဖြစ်ဘူးလို့ပြောနေတာဗျာကျွန်တော်တို့အသံကနဝင်းပြရမဖြစ်ဘူး ဟုတ်လားဦးလေးโอเคတော့ကမှာအလိုက်ကန်းစုံမသိတော့နောက်ဘိုးလေးကြောင့်နဝင်းပြန်ဟောဖြစ်တာဘယ်နဲ့တော့ဂီတာဂီတာလည်းခါတဲ့အင်ကိုလာပြီးဂီတာကြည့်တာမှမဟုတ်တာဟုတ်ဦးလေးကျွန်တော်တို့ကိစ္စရှိလို့သွားလဲဟုတ်နော်ကြောက်ကြောက်ဟုတ်ကဲ့ဟုတ်ကဲ့ပြန်သိလာတယ်မလာသင်ဘူးဆိုတာကပူကောင်းနေမှာမှတ်တာဟုတ်ဟုတ်ကဲ့ခင်ဗျဟုတ်ကဲ့ ต้องหยอดตาบ่ทาเลยเนาะต้องหยอดตาบ่ทาတော့เนี่ยညီမချစ်တူလိုဝါမ်းကိုလဲနေမှာပဲဖြစ်ပါစားပြောတာဟုတ်ဘူးလေဂီတာသင်ဖို့ပြောပါတယ်တံပက်လဲခရေရွာထိတ်ကကြောင်းတော့တာနေပြီဝေးနှခွေရင်မြေဒီစကားမေ့ပြီလားခွေချစ်ရဲ့အပြောမတီးလည်းဟာဒီမရောက်ခင်ဟာဒီဟာဒီ ကဘာဘာမြတ်ပြီးတကယ်ငါဘွားပြက်အောင်ကြွားရက်တယ်နှုတ်သားရှင်ွဲရဲ့အပြုံးခဏလေးနဲ့အမုံတဘွားပြီးသူရဲ့ဟုတ်လားခင်ဗျာကားလုံးလည်းကားငါသတိမှန်တတ်ပါလေကားလည်းငါသတိမှန်တတ်ပါလေခင်ဗျာကျွန်မရတာကားပါလေခင်ဗျာကားပါလေခင်ဗျာဘာကလေးခရေရိပ်ပဲဖြစ်ဖြစ်နပြေရိပ်ပဲဖြစ်ဖြစ်နော်ကားပါလေခရေရိပ်ဆိုတာဆိုလေးသိတ်တန်ရဲ့ဘာမှမမှန်တဲ့ချင်းလေးဟမ် ရေဒီယိုတချင်တပ်ပြားတချင်ကိုနေသိတဲ့ဘူးဆင်းဟာဂီတာကြီးတွေတောင်းတောင်းတင်းတင်းငါမချက်ဘူးအဲ့ဒါနင်တို့ပညာကိုပါကန်းစားကြတာနော်အနုပညာဆိုတာဒီလိုလဲအင်းလဲဆိုတတ်တဲ့တောင်းတောင်းတင်းတင်းနဲ့ဆိုတတ်တဲ့ဆိုတာနင်မကန်းစားကြဘူးမဟုတ်ပါဘူးခန္ဓာမကန်းစားကြဘူးငါပါငါကိုနဲ့ဘာဖြစ်လဲကပ်ပါလဲသေးရိပ်ပဲဟဲ့ကပ်စိတ်စရဘူးစိတ်ကန်းကပ်ပါလဲကပ်စိတ်စရဘ
ောင်အားလုံးရောက်နေကြ။အေးငါလာကြတော့ဟုတ်ကဲ့哦。你你呀阿姑爺妹心啊呱呱心塞呢喏這樣。哦心塞的個剛烈也要脫了咯。剛馬麗呢地方送了。送了。塞不喏塞呢塞喏。對嘛塞呢滴阿寶麗也逆了剛烈脫了喏剛馬麗也地拿嘛心。對了呢有差別沒。對了 love thing, 的親屬喏。對了哦我 focus 地方裡面沒個啥來。高偉。呀您是要。เสียล่ะเสียมาหูมาเลยก้าย่ายนี่แหละก้าย่ายนี่แกก้าย่ายน่ะหมูตั้วขอไล่งาลาเลยลูกตั้วขอไล่บาพี่ลูกเลยชากรอเยแกตั้วบาตั้วขอบากิสะจิลูกเยจิลูกตั้วขอล่ะแกลงงานอกเพชรนอกเจ็ดเพชรตั้วมั้ยตั้วขอลูกเปียวเนี่ยมั้ยล่ะตั้วตั้วขออีเนี่ยล่ะแกลูกเปียวไล่เอาเนี่ยก็จิเจลูกเนาะเสียเสียบารุงกว่าหูมามันโมย่องเนี่ยมันโมย่องเนี่ยชากรอมันโมย่องเนี่ยงาดีมามาอารีหูလေလေဆရာအရန်ဒေါသတွေဖြစ်နေတယ်ဒေါသဖြစ်ရောမကလို့ဘာဖြစ်ဖြစ်ကွာငါဒီမှာအလုပ်လုပ်နေတော့အမှအေးတလုံးတော့တိုက်ပြီးတော့ဖောက်ခိုင်းလိုက်နော်ဟောဟောအဲ့ဒီအေးဘွားကိုပရိုဒူဆာစင်းနဲ့ထည့်လိုက်နော်အစင်းနဲ့မထည့်နော်ဟောဟောဟောပေါက်တယ်နော်ဟောဟောဟောစားရကျွေးလိုက်ကွာဟုတ်ကဲ့ဟုတ်ကဲ့အားပါလေပါလေဒီမှာစားစားချင်းတုံကြီးပြောဦးမယ်တုံကြီးပြောပြီးမှငါဒီကနေရောစင်းဖွင့်ပြလိုက်ပြီဒါစင်းရောက်ဒီခုနအတိုင်းကွာနော်လုံးလိုက်ပါငါမပြောတော့ဘူးနော်ဟုတ်တယ်နော်ဟုတ်ပါတယ်တိုက်ကင်းလိုက်ပေးစားတော့ကွာနော်ဟောပါဘူးအရမ်းဟောလှုပ်ရှုပ်နေတယ်ဟာအေးကိုခေါ်ခိုင်းတာအရေးကြီးတော့ခေါ်ခိုင်းတာဘာဖြစ်လို့ခေါ်မလာခဲ့တာလို့ရှက်ကတော့သင်မနေရနော်အေးအေးတော့အေးတော့အေးတော့ဖို့လာတာမဟုတ်ဘူးအခုဘယ်နေရာမှာရိုက်နေလဲငါငါသွားမယ်ဘယ်နေရာမှာရိုက်နေလဲဘူရှန်တော့မှာရိုက်နေအေးငါငါလိုက်သွားမယ်ဒီကြောက်တော့ခေါ်လိခမဲရိုက်ခွဲရောက်သေးဘူးလားဘာဖြစ်လို့ဘာဖြစ်လို့ဒါရှင်းလိုက်ရရင်ရတဲ့ခါကုန်မဲလား
ဖေးပါရင်တော့တာငါကျမအလုပ်လုပ်နေတာဘာဖြစ်တာလို့ဟိုစီရင်တော့လည်းရေးပြီးရှင်းပါရက်ထားတယ်ဆိုတာချက်ကိုရေးပြီးလိုက်တယ်အဲ့လူလဲမပြောစရာလားဒီမှာငါအလုပ်လုပ်နေတယ်ကွာဘာဖြစ်နေတာလို့ရှင်းတော့တာတော့စောင့်နေနေဘူးလိုက်ခဲ့ကျမနဲ့ဘယ်လိုလိုက်ခဲ့ရက်ွက်ရက်ွက်ရုံရောင်းရင်ပြလိုက်ပါရှင်ခင်မအောင်လိုက်ခဲ့ဘူးဟာမလိုက်လိုက်ငါဒီမှာအလုပ်ရှုပ်နေတယ်ရှင်းရက်ွက်မပေါင်းနိုင်ဘူးရှင်းလည်းမပေါင်းနိုင်ဘူးဘာလို့မပေါင်းလဲဟိုအချိုးအချောင်းလေးကျော်နေမှာဟိုရက်ွက်ရုံရောင်းရင်ပြလိုက်တယ်ဒုက္ခပါပဲကွာမအောင်ကွာဟဲ့မလေးရိုက်မလေးရိုက်အယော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 ခဏနားလိုက်ခဏနားလိုက်ဟာတော့တိတ်တိတ်လိုက်တိတ်မသွားပါဘီဒီနေ့တော့နေတွေ့ပြည့်ညကွက်ထမအေးအေးဆေးဆေးနေကြပါတော်တော်ရရနေကြပါအနေနဲ့ကြုံလိုက်ပြောတယ်ဟမ်တခါမှရံမဖြစ်ဘူးတဲ့လင်မယားမြောက်အခုလူကြောက်လို့မကောင်းဘူးဟမ်ရံဖြစ်ကြတယ်ပြဿနာတက်ဘလို့ဖြစ်တာကတိုးချက်ကမောင်းဟမ်ဘာလို့ပြောတာပြောဘုံကတည်းဟမ်ပြောဘုံကတည်းစဉ်းစားကြည့်ပါအကျမကျမစိုးလုံးလားအမေအတူနဲ့တိတ်တာတချင်းကိုတအားနှစ်တော့ကျလို့ဖွင့်တယ်အဲဘယ်လောက်ကောင်းလဲစိတ်တရခုစိတ်နဲ့စိတ်သူ့ဖို့စိတ်တယ်ဟုတ်ပြီပြဿနာရဲ့အခြေခံပေါ့ဟမ်ပြဿနာအခြေခံပေါ့ဒီလောက်ချစ်လို့ယူလာခဲ့တဲ့ပေါင်းသိမ်းလာခဲ့တဲ့မိန်းမတယောက်မင်းဘာဖြစ်လို့စိတ်ရဟမ်မင်းစိတ်လို့စိတ်နဲ့နေရာမှာတရခုတက်ပြီးစိတ်လို့သူမခံနိုင်တော့ပြဿနာဖြစ်တာဖြစ်မဟုတ်ဘူးကထာမဟုတ်ဘူးဘာမဟုတ်တယ်ဒီမှာပြောပြပါမှာဥက္ကရာရတခုကြီးစားကြည့်ပါဦးအဲစင်သာဒီမှာနော်စစ်စစ်ကြကြကိုနားတောင်းတာသူ့ကပိုက်ကလေးကလေတလေရေးတလေတွေ့တွေ့ရေးမကျင်းတာစိမ့်တယ်ပဲဘာလို့ကစားဖို့ကောင်းတယ်လဲသူ့မကောင်းလားဩကြက်ကနာအခြေကခုမှပေါ့ဟမ်ဟုတ်သားပဲဘာလဲမင်းကမကြည်မနာစိမ့်နေကကလို့တော့ तू ကဘယ်လိုလုပ်ပြီးတော့ခံလိုက်လဲကျောသမောင်းဟောဒီလိုကတာဟုတ်ကဲ့အဲ့လိုတစ်ဖက်သက်မစွတ်စွဲနဲ့နော်မိမလည်းကြောက်ပြောနေတာလေဘာပြောဒီလိုရှိပါရဲ့ဟုတ်ကဲ့ဟုတ်ကဲ့စဉ်းစားကြည့်စားထဲမှာလည်းပါတယ်လေအဲကျောသမောင်းပွဲတိုင်းကျင်မဲ့ဒီစကားပေးပြီလားကွယ်ကြည့်ရဲဆိုလေအေးပြဿနာရဲ့အခြေခံခုမှပေါ်တော့တာဟုတ်ဟမ်မခွဲနဲ့ကျင်မဲ့ဒီစကားကိုနင်ကဘာကြောင့်မေးရအဲ့ဒီလိုမေးတော့သူ့ရင်ထဲမှာဘလောက်ခံလာဒါကြောင့်ဒီပြဿနာတက်တာဖြစ်ရကျွန်တော်စိတ်ထဲမှာခံလာတာပေါ့ခံစားနေမောမောဘူးကျဘုမပြောတော့နားတော့လားအာဒီမှာပြောတော့သိကြနာရာပြောပါဦးပြောပါအခုသူသိမှလည်းလေအဲကဲဆက်တလုံးကြီးအေးကျမအေးအေးအားလားလေကဲလမမဘူးလေအဲအားလားလေဥက္ကဋ္ဌချင်းစားကြည့်ပေါ့နော်အဲကျမမှလည်းကဲဆက်တလုံးကြီးအခုမှလည်းကဲဆက်တလုံးကြီးဟုတ်ပါတယ်ပြောပါအငါတော့ကပြောမယ်အေးအဲ့ဒီလိုလေဟိုကျမကဟောကဲဆက်လေးပြုပြီးတော့နားထောင်တယ်เออไตรปูไตรเนี่ยไตรปูไตรเนี่ยงาตอกลูกก็แล้วเนาะตุลาไปแล้วเดี๋ยวไปไปแล้วพี่อ่ะพี่ไม่เอาแล้วตะพัดน่ะไม่เปล่าแน่เลยเอากระดาษซินซาจีบเอาฉันก็แล้วกาปัดเลยขยายๆอยู่อ่ะเด็กก็จ้องรอตาตะเบ้บลักกอดละฉันก็ฉันกาปัดเลยมาขยายๆมาดีเลยตูกระสะก็ลาไปเลยจอกกันเนี่ยนี่ไปจิ้มไปจ้ะเลยนี่ไปจ้ะเลยไม่เป็นไรก็จะมาเปล่าแน่เลยฉันก็จะฟีลิ่งเนี่ยแตกนี่ล่ะเลยฉันก็ฟีลิ่งแตกไปแล้วเดี๋ยวก็ได้ลาไปเลยโอ้บอกจะกาปิดจะขาดแตกนะกาปิดจะขาดแตกเฮ้ยตุ๊ดๆๆเตี่ยวเช็มเปียวเตี่ยวเช็มเปียวฮะแต่ยกปั๊มအခုတည်းမေးတာကွယ်နည်းနည်းလို့နေပြီ။ဟင်။ဘယ်နဲ့စဉ်းစားကြည့်နေ။ဘာတယောက်တည်းမောင်းနေဘူး။သူကကက်ဆက်ပိတ်တဲ့ပြဿနာနဲ့ဖြစ်တာ။အဲ။အဲ့ဒီစိမ့်တာတွေကံပက်တယ်တွေမပါဘူး။ဟုတ်။အခုတည်းဘလို့ရတယ်ဒီလိုပေါ်ပြီးတော့မရှိဘူး။အဲ။ဒီကမရကွယ်တော့မှဆိုလို့ဘာကြောင့်ဖြစ်တာလို့ပြောပြတယ်။တော်နာတော်လေးတက်ဆက်ကတူလာပြီ။ဟုတ်ပြီဟုတ်ပြီ။နေရင်ပဲ။ဟုတ်ပါ။နေရင်ပဲကြ။နေရင်ပဲကြလေ။ဟုတ်ပြီ။ဟုတ်ပြီ။သဘောပေါက်။သဘောပေါက်။ဟုတ်ပြီ။ဒီနေ့ကဒီစီတေတော့ဒီနေ့ဘယ်လိုလဲဘယ်လိုစပြန်လဲ။ကဲ။စပြန်။ဟုတ်ကတည်းကနာကနာချင်းပြရတယ်နော်။ဟုတ်ကတည်းကနာကနာမေးတယ်။အေးရှင်းလေရှုပ်သွားလိမ့်မို့လို့နော်။ပူရှင်းအောင်လို့လုပ်တယ်။ဒီလိုဟုတ်ကလား။โอ้จุ๊มมาละแกซะตะลงเลยเอ้ยจุ๊มมาละจุ๊มมาก็ซะมาละตูนิซินน่ะยะตะจิ้นเลยตูนิซินน่ะตูนิซินน่ะโอ้จะกะมะปู่เอ้ยหอบเอ้ยมะปู่เหรอโอ้จุ๊มมาပြောလိုက်တာแน่ๆยาถั่วเอ้ยยาเลยยาเลยจุ๊มมาပြောไปจุ๊มยิ้มก็ပြောมาป่ะมาจุ๊มมาเน่หอบป่ะครับแกๆหอบป่ะหอบป่ะเอ้ยเอ้ยรู้จิ๋นน่ะเอ้ยเอ้ยน่ะจุ๊มมาก็ซะมาละตูนิซินน่ะยะตะจิ้นเลยก็ควีนด้วยจุ๊มมาบีลิ้นน่ะเลยหน้าดองนี่ล่ะစလေစလေကျူတူရေသူဘရလေဂျုံမပြငိုချင်းလိုက်တာလေမပြောပါနဲ့တော့အဲသူဘောကျတော့ကျွန်တော်လည်းငိုချင်တာဘောမကတာစင်သာကြီးတယ်ငိုစရာလည်းတော့လည်းကက်ဆက်တစ်လုံးနဲ့သူနေတဲ့နာတချီရှိတယ်မခွဲတန်းကျင်မဲ့ဒီစကားမေ့ပြီလားကွယ်ကြည့်ရဘာသာသာပြကောင်းလဲဟောကျွန်တော်ပြနေတယ်ဟုတ်ပြီဟုတ်ပြီဟာလည်းကဘာမဖြစ်နေတဲ့ဆရာကြီးကမဟုတ်ဘူးနေခါကကြားလာပြီငါကစိန်တရဘူးစိန်နဲ့စိန်တရဘူးကဘုံမလာတာဟုတ်ပါပြီဟုတ်ပါပြီကဲဟုတ်လားအဲကဲပြောအာမဖြစ်ကြလားမဟုတ်ဘူးအဲ
နှစ်ယောက်လုံးကတွန်တင်းသိမ့်နံကိုချစ်ကြလို့ဟုတ်တယ်အဲကိုလည်းပြင်းနေသဘောကျတယ်ဟာမန်းနဲ့မန်းနဲ့သူကတပြက်ခက်ကအိုက်ကံပက်လည်းဟုတ်ကဲ့ဒီမှာသတိချက်တဲ့လူကအခုတော့ကပင်တိုင်းနဲ့တည်ထားတယ်အေးစီးစီးကိုရတယ်ဒီလေးကျမအားကချမ်းတာအင်းဒီတော့ကံပတ်လည်းကိုချိုက်တယ်ကံပတ်ကတော့ဝါတာကြီးပဲဒီစကားအမေပြီလားဟုတ်ပြီဟုတ်ပြီဘာတော့ကလည်းဟုတ်ပါဘူးဘာချိုက်တာကတော့ရတာဟုတ်ပါဘူးဟုတ်ပါဘူးဟုတ်ပါဘူးကနကနကကြက်ကားပဲလည်းဘာပါပါကဘာပါပါနေလို့ပါတာအမောကိုမစုံနိုင်ဘူးကနကနပါဒီနေရာမှာခင်ဗျားလို့အစိုးရကခင်ဗျားဒီပြဿနာဒီလိုပါလို့ရှင်းပြရင်ဒီလောက်မဆိုနော်ဒီလောက်မဆိုအခုကဲဒီပြဿနာတယောက်နဲ့တယောက်ကက်ဆက်ကိုလူပိတ်တဲ့ပြဿနာဖြစ်တာဒါဘာမှပြဿနာမဟုတ်ဘူးကျွန်တော်ကလည်းကိုလာလာပြီးချက်ကိုလည်းလုပ်တာဒီလောက်လို့ဒီလောက်လို့ဒီလောက်လို့ကျွန်တော်ကတော့ခရေရိတ်မှနေနေတာလေဟုတ်ကဲ့လာချက်ပါကျွန်တော်ဘီးပြင်းနေတာတော့သူဒီလိုဒီလိုလာလာလို့တော့မလုပ်အောင်မလဲခဏခဏဒီလိုစကားကိုပြောင်းပြောင်းဖီးမမသိဘီးမမသိဖြစ်နေငါဘာကဘာလို့ပြောပြောပြောတာလဲဘယ်လိုလဲဟုတ်ပြီဟုတ်ပြီအဲ့ဒါပါပဲကဲဒီတော့ဒီပြဿနာကိုဘလို့ပဲရှင်းလိုက်ပေါ့အဲဘလို့ရှင်းလိုက်အဲ့ဒါကောင်းပါလေဥက္ကဋ္ဌဟာမှမပြောအကျဉ်းသူတမ်းမအောင်အကျဉ်းသူတမ်းမအောင်မာတော့အဲ့အဲ့ဒါကိုဘလို့ရှင်းရပေါ့ဟုတ်ကဲ့ရှင်းပေးတယ်ဘာမှမပြောအကျဉ်းသူလက်မထိုးဖို့လိုသေးလားမလိုဘူးမလိုဘူးတယောက်ကဖွင့်ပြီးနားထောင်နေတယောက်ကခဏနားထောင်ဟုတ်ကဲ့နော်အဲဒီလိုဆိုရင်ဂျုံမယင်ဖို့မှာတော့အဲဟုတ်ပြီအဲသူ့ကိုတဲကြပြောတာဟုတ်ကျွန်တော်ယင်ဖွင့်မှာပေါ့ငါယင်ဖွင့်မလဲငါကယောက်ျားလေးအိမ်တော်ဦးစီးအယင်ဖွင့်မယ်အော်ငါမိန်းကလေးလေမိန်းကလေးလည်းပါလေမလို့ကြည့်ကဲကဲဟုတ်ပြီဟုတ်ပြီဟုတ်ပြီနှစ်ယောက်တယောက်နဲ့တယောက်နားလည်မှုပြုပြီးတော့သာအဆင်ပြေအောင်ဘလို့ပဲဖွင့်ဖွင့်မင်းကပဲအရင်စပဲဖွင့်ဖွင့်သူကပဲစဖွင့်ဖွင့်အဓိကအရေးကြီးတာအဆင်ပြေဖို့အရေးကြီးဟုတ်ပြီလားကဲကျင်တက်လားနားနေနေစကားမများကြဟုတ်ကဲ့ကျွန်တော်ကကျွန်မအင်္ဂါနဲ့မတိုးတိုးလေးပေါ်လာတာကျွန်တော်ကကျွန်တော်ပါကျွန်တော်ဖိတဲပြီးတော့ကျွန်တော်ထွေပြောင်းလိုက်ပါဝဲတန်ကျင်မဲဒီစကားမိတ်ပြီလားဝဲတန်ကကျွန်တော်လည်းမပြောဘူးပြောတော့ကဲရှိရသွားပါပါတိတ်စကားများတာပဲဒီကုတင်နဲ့တော့ဟုတ်ပါပြီဟုတ်ပါပြောတဲ့တိုင်းပဲတော့ဟုတ်ပါတယ်ဟုတ်ပါတယ်ကျွန်တော်တို့ကလည်းပူစည်းတူတင်ပါလေခုမှပြဿနာရှင်းသွားတယ်မလေးဒီလိုပြဿနာကြီးတာတော့ကြောက်ရှင်းနေရရင်တော့ညံ့ညံ့ဝဲလန်ဂျီမဒီလာကမဲ့ပြီလားခွဲရှိရဲ့မပြောမကြည့်တလားအလူကလေးဘလုံးကျလို့ဂျုံနေရောက်နေရတာပါလာတယ်ဟောဟောမင်းကဘာလို့လဲမင်းကဘာလို့လဲတောတာပါဟာတောခါဘာလို့လဲတောတာပါဘာလို့လဲတောတာပါဘလူကျလာကြတာမင်းဒီဘောကရီစားလည်းဖတ်ကြည့်ပါတော့တစ္ဆာတစ္ဆာလို့ခွာပေးဘူးတော့မှမပေါင်းနိုင်ဘူး။ဘာမှတစ္ဆာမရှိလို့လေ။တစ္ဆာကြည့်ပြန်စားချင်းပြည့်ပြန်သိလိုက်ရဲ့ခဏနေနေတော့လေကွာ။ခဏခဏတစ္ဆာငါ့လို့ကိုလာတော့ဟုတ်ပါပြီ။မပေါင်းနိုင်ဘူး။ဟုတ်ပါပြီ။တစ္ဆာမရှိရဘူး။ဟုတ်ပါပြီ။ဘာပြည့်လျော်ရှင်းတာလေ။ရှင်းပေးမယ်ရှင်းပေးမယ်။အခုနဲ့ခဏလေးခဏလေး။အေး။ဒီစားဘသူရေးတာလဲ။ဘသူလဲရေး။အာသူလဲရေးသူလဲရေး။ကျွန်တော်ရေးတာပါခင်ဗျာကျွန်တော်လဲရေးပါ။တေးကြတယ်နော်။တေးကြပါလေခင်ဗျာ။ဟုတ်ပြီဟုတ်ပြီခဏလေး။အာတက်40ကျော်မှချစ်တဲ့သူငယ်ချေဟောင်းကိုပြန်လဲစုံစည်းရတော့လေလက်ကလေးပြလို့နှုတ်ဆက်ရင်ရင်ထဲအသေးထဲမှာကြိတ်မှိတ်ပြီးမျိုးသိပ်ခံစားရတဲ့ဘဝရဲ့ပါဟာဥက္ကရာရဲစင်းသားကြည့်ပါတော့အဲ့လိုမျိုးရင်ခါတာတို့ရင်စပြပြပါအောင်ဥက္ကရာရဲချင်းဆက်မှာကြံပါလိမ့်ခဏတော်တော်ဆိုးတယ်ဘာလို့လဲဥက္ကရာနိုင်ငံကျော်ဒါရိုက်တာကြီးတယောက်လုံးတုံနေပြီးတော့ယူထားတဲ့မိမကြတော့ငငယ်ချောချောလေးဟမ်ဒီလောက်ငငယ်ချောချောမိမယူထားပြီးအသက်40ကျော်မှပြန်ဆုံရတဲ့ချစ်တဲ့သူငယ်ချင်းဟောင်းကိုပြန်လဲဆုံကြည့်ရတော့လေလက်ကလေးပြကနှုတ်ဆက်ရင်ရှင်ဘေးအသေးထဲမှာကြိတ်မိပြီးမျိုးသိပ်ခံစားရတဲ့ဘဝပါဆိုတာဒါခမရတော်တော်ဆိုးတာပဲဟမ်ကိုမိမကကိုအားမနာဘူးခမဒီလိုမလုပ်ဖြစ်ဒီလိုမလုပ်ဖြစ်မုန်းသေးဘူးဟုတ်လားရဲ့ဘာလို့မဟုတ်ပါမလဲဒီမှာတက်နေပါဦးဒုက္ခပါဘူးခမကျွန်တော်ဖတ်ပါပြတယ်ခမဒီကြောင့်တော့အများကြီးပါနော်အင်းဗါလေးချစ်တဲ့စိတ်ဆိုတာမဲရန်လူပြိုလမ်းဆန်းနေတယ်ဟုတ်မဲခင်ဗျားဗျာဘုရားတွေမှာမဟုတ်ဘူးချစ်တဲ့စိတ်ဆိုတာအမဲရန်လူပြိုလမ်းဆန်းနေတယ်တခါတလေတော့လေအထက်ရောက်ထောက်ရှိပြီးတော့တင်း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 နေရတဲ့ဘဝမျိုးရှိပါသေးတယ်အချင်းချစ်မှဖြစ်ရလူချင်းဗျာခင်ဗျာခင်ဗျာကိုယ်အသက်ကိုကိုယ်ပြအာနာသားမဟုတ်ခင်ဗျာဒီလိုကြီးတွေမရေးတင်ပါဘူးမဟုတ်သေးဘူးဗျာဘာလို့မဟုတ်ပါလဲစားနေမဲ့ဖက်တက်တက်ပြပါလားဘာလို့ကျွန်တော်ရေးတာဘာလို့ပြောနေတာဒီမှာနောက်ပါလေအဲဒီမှာဒီမှာဒီမှာမင်းနဲ့ကိုတယောက်ကိုတယောက်တိတ်တိတ်ပြီးတော့ချစ်ခဲ့တယ်ခါတော့ငါအဖြစ်ပြက်ကလေးတွေကိုရှင်ထဲမှာပြန်ပြီးတွေးနီးနီးပါတယ်ချင်းဒါတော့တရားကတော့လွန်ပြီးလွန်ဖြစ်နေကိုမိမကိုဘေးထားပြီးတော့ခါချစ်ခဲ့မှုတဲ့မိမရဲ့အကြောင်းကိုရှင်ထဲမှာထည့်တွေးနေတာยาขะเหมียวเปียติดตาดิวะอุ๊กะเยอะอะไรบัวหล่อแล้วดูว่าเปียหล่อแล้วโอเคกว่าดิจะมาบ้าๆหน่อยขะเหมียวหล่อแล้วจะเซ็นน่ะดิเนาะเอ๊ะดิมาดิมาเอ๊ะแล้วรอบสุดป่ะ
young at the young block where chip bar is so we met. Me body, be that a look, let that job as old, time in Unga soon. Mina go, party up in Mulajar. Mean Bamba, Okobama, but many never. Come out, you know, Jada. Come on, you can't look. You know, my head, you know, my head, you know, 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 ကျွန်တော်ရှင်းပြရတယ်တည်တည်ချာချာလေးနားထောင်သားမှာဟိုရှင်းပြရှင်းအဲ့ဒီစာတွန်တေးတိန်နိုင်ရဲ့40ကျော်အချက်ဆိုတဲ့တစ်ချင်းနေရစာသားတွေအဲ့ဒီတစ်ချင်းကိုကျွန်တော်ကဒီနေ့ဗီဒီယိုရိုက်လို့အဲ့ဒီစာရွက်ကအိမ်မှာမေးခဲ့တာအဲ့ဒီစာရွက်ကို तू อ่ะพับไปจนเอาเน็กกันสุดซวยนี่ล่ะถ้าจนโชชินเนี่ยจะสายไว้ดิไม่มองไม่มองขึ้นน่ะดิมองตีชาจิบ่อูกระไยตีชาจิบ่อ่ะไม่จิบ่ไม่มองอะตะลีเสจองเปลี่ยนซงว่าได้เงินจีห้องกว่าญาสุรก็บิเม้เนี่ยเนี่ยก็พยายามน่ะเป็ดนี่รอมาตะมาอะมาจะไม่ผิดตัวเราตะชินสาตาดิบ่ะเปียอะกูชิบ่ไม่ผิดโหดเก้ละขันโอเคดาสุเองโอเค ကြောက်လိုက်ပြီကြောက်လိုက်ပါကြောက်လိုက်ပါမင်းကြောက်လိုက်ပါအဲ့ဒါမှမှန်တယ်ဆိုရင်တော့ကွာတော့ပါဘူးအဲ့ဒါကမှမရှိဘူးကြည့်ရမှာပေါ့ဒါကြောင့်ဘယ်လိုပြဿနာပဲဖြစ်ဖြစ်သူ့ဟာနဲ့သူအဖြစ်ရှိကြတာရှင်းနေတာကဲကျွန်တော်တို့ကလည်းအဲ့ဒီတဲ့ချင်းကိုကြိုက်လုံးလို့ကြီးကျွန်တော်တို့နေသိနေတာကိုကြိုက်လုံးလို့ဟုတ်လားကျွန်တော်ရုပ်ရှင်ကားတွေမှာထိုက်ကိုကြိုက်တာဟုတ်ကဲ့
तू आ मती ရွယ် ਨੇ ਅਥੇ ਮਾਲਾ ਹੋ ਬੀ ਕੇ ਹੋ ਆ ਲੋ ਬੀ ਕੇ ਹੇ ਅਮੇ ਮੈਂ ਮਾਲੇ ਕੋ ਆ ਕੇ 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 ਤੂੰ ਨਹੀਂ ਨਾ ਜਾ ਰੋ ਆ ਨੂੰ ਜੇਸੂ ਦੇ ਨਾ ਹੋ ਬੀ ਸੇ ਜਾ ਨਾ ਹੋ ਰੋ ਆ ਜੇਸੂ ਦੇ ਓਕੇ ਓਕੇ ਤੂੰ ਨਹੀਂ ਲੈ ਪਿਆਨ ਆ ਜਾ ਵਾਲੇ ਕਿਆ ਤੂੰ ਨਹੀਂ ਤੈਨ ਨਾ ਓਕੇ ਓਕੇ ਚਲੋ ਸਾਈਬਰ ਲਈ ਰੋ ਚੰਬ ਲੈ ਆ ਯੂ ਆ ਯੂ ਮੈਂ ਜਾ ਜਾ ਦੇ ਹੋ ਬਾ ਜਾਈ ਓਕੇ ਓਕੇ ਜੇਸੂ ਦੇ ਨਾ ਤੋ ਖਾ ਮਾ ਜਾ ਨਾ ਓਕੇ ਚਿਚ ਚਿ ਕੇ ਜੀ ਨਾ ਬਾ ਜੀ ਨਾ ਤੋ ਖਾ ਨਹੀਂ ਮਾ ਹੋ ਗਾ ਓ ਹੋ ਬੀ ਹੋ ਗਾ ਤੂੰ ਨਾ ਮੈਂ ਨਾ ਨੇ ਮਾ ਲਾ ਏ ਹੋ ਗਿਓ ਏ ਆਲੇ ਮੈਂ ਪੀ ਲੈ ਤੋ ਆ ดูเข้ามาเว้ยไม่ได้ป่ะเนี่ยอ้าวต้องหนูว่าหนูเนาะเนี่ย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 เน
ตุ๊ดเนี่ยเมียน่ะเมียนูนี่จ้ะเราไม่หมูล่ะขะมย่าโจเราอนุปัญญาตัดเลยสู่ล่ะบ่ฮู้มาเลยเปียเอ้ยเปียบ่ตุ๊ดนี้ตีนน่ะสู่ล่ะยัดติยัวติตะไนงานลงติเดอนุปัญญาရှင်นี่ห่อดาบ่ห่อดาบ่ตีตั้วได้ที่ตุ๊ยอนุปัญญาโพรู้ตั้วได้ลิเปียเอ้ยเปียขะมย่าเปียมาเว้ดิปิตุฉิตรอีตนฤทธิ์นานของเราล้วนหล่นล้นมีบ่าเลยตะเก้บ่าเว้ไอ้โหลล้นน่ะสู่ขะมย่าเราเนี่ยกုံปิรุ่ยอนีเนี่ย ကာရဝပြုရနေတဲ့ချင်းလေးတပုလို့ဆိုရင်မကောင်းလားဗျာမကောင်းတာပေါ့အဲ့လိုလို့သူချင်းနာမည်ကြီးခဲ့တဲ့ပန္တာချစ်လိုင်ကြီးတဲ့
ตบาวะตาเรมองอยู่ครับเนี่ยได้ก้องเลยเปียไอ้ตะคู่โหลสิซูบ้องนี่ดูอ๋องซูกว่าเนาะก้องมีจนดูอ๋องดามานุบินเนี่ยสั่นซ้อมเลยเปียเตะ Tabawa goche gan thare to to go mya dilewe pyo mwe bo ya sura ye myo lo de ge ma san mi ye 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 me hobi Man, the Maya, show me on that say, son, you got the way. Bang, I lie. That we go where anything near. Near, come on, never. Madame, wait, me and the Yahoo told it. กองๆๆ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 
ဒီဆိုခဲ့တဲ့ဒေသရှင်ကတော့ကျွန်တော်ဆရာဒုံနေသိနေမှာအဲသူဆိုခဲ့တဲ့ရှင်သူရေးခဲ့တဲ့ရှင်သူမြန်နိုးခဲ့တဲ့ချင်းကိုအခုလိုကျွန်တော်ပြန်လဲဖော်ထုတ်တဲ့အခါမှာကျွန်တော်ဆရာဒုံနေသိနေတဲ့အောင်ချရဗုဒ္ဓတာကနေပြီးတော့ချနိုင်ပါစေသိနိုင်ပါစေမြင်နိုင်ပါစေလို့ဒီဒီလေးနဲ့ကာရဝပြုလိုက်ရအောင်ဟုတ်ပြီနောက်ပဲဆိုလာလေခရင်ဖြင်းရင်အစင်သင်ဂျူနေမယ်ကွယ် မြို့သူပြောလို့များကလို့မောင်ကြီးတို့ရစကားကမကြွယ်ပြင်ကိုစိတ်ထားကနေအဲ့ခန့်ကြွေးပါမယ်မြို့လုံးမထုပဲမယ်အလဲတစ်ခေါက်ဆိုးရောက်လာကောင်းကောင်းတော့တယ်ရွာဝင်လမ်းစီကွယ်လာမယ်ဆိုရင်မောင်ကြီးဂျူနီမယ်ကိုလည်းတွေ့ရတာလေကျွန်တော်ဘောဟာကြီးတခုလုံးအရန်ပီတိဖြစ်သွားတယ်ပျော်လဲပျော်သွားတယ်ဘယ်လောက်တောင်မှလာဟုတ်တယ်ကွာပြောစမ်းမအောင်ပါဘယ်ဖြစ်ဟိုရှုမှတ်နဲ့ပတ်သက်ပြီးတော့ကျွန်တော်အခုညီတခုတောင်းနေတော့ဘာကူညီမလဲတကငါသိနေတယ်နော်ဩငါသိနေတယ်ဒါပေမဲ့ခန်းစားချက်တွေဘယ်လိုပြောလဲငါတင်ပြသားဟိုကငရကြည့်တာကိုသိပါဘူးဟုတ်ပါတယ်အဲ့တော့ရှုမှတ်ကိုနှိစက်ဖို့ဆိုတော့ကျွန
เออตะคู่တော့ရှိတယ်ကွာမင်းအားလို့ရှင်ငါ့စီလာလာပြီเนาะအဲမပြောအောင်မင်းချောင်းပေါင်းတော့ငါ့စီမလာနဲ့တော့တက်လိုက်ကောညစ်ကြည့်ဖြစ်တော့လမ်းလျှောက်ပဲညစ်ကြည့်ဖြစ်တော့လာခဲ့ပဲဟာဟာယုံပါလေကိုယ်ယုံပါယုံပါဟောမမတော်ဒီလာကွာမင်းဒီမှာရောက်လာပါမလားလို့ငါတွေ့နေကြဆရာကြူတိတယ်ဆိုလို့ပဲဒီကွာကောင်းပါတယ်မင်းတော့ငါပြောအောင်မှာပေါ့ဟုတ်ကဲ့ရှင်အရှုမဝရဲ့အဖေ ဦးမန်းကျော်ဆိုတာကတော့တွန်တင်းမြမအနှစ်ပြန်လိုက်တယောက်ဖြစ်တယ်။ဟုတ်ကဲ့အဲ့တော့သူနဲ့ငါနဲ့ကလည်းတိဘက်ဆိုဘက်တွေလည်းဖြစ်ခဲ့တယ်လေ။ပိုစင်ပြေတာပေါ့ဆရာရဲ့။မောင်တာတီးရဲ့ဟုတ်ကဲ့။တကယ်တော့ရှုမလေးကသနာဆရာကောင်းပါလေကွာ။သူ့ဘဝကသူမပိုင်ရှာဘူး။အော်ကျွတ်တော့ပိုင်တာမဟုတ်ဆရာရဲ့။အာမင်းကလည်း ဖြည့်ဖြည့်ချင်းတော့ဖြစ်လာမှာပေါ့ငါပြောလိုက်တာနဲ့နားထောင်မအောင်ကွာနားထောင်ပါဆရာအဲ့တော့သူ့ဖေဦးမန်းကျော်ဆိုတာလေတကယ်ကြတော့ဒီအစိုးကျော်ရုပ်ရှင်မင်းသားကြီးတွန်တေးသိမ့်တန်အောင်အမတန်မျက်မျက်နုံနုံချစ်ခင်လေးစားခဲ့ဩဒီဆိုရရဲ့ဆွေသူရရဲ့အလေးပြရှိတယောက်ကိုဩသူကအဲ့လိုမျက်နှာလေးခါကြတော့သူ့သမီးလေးတောင်မှအဲ့လိုအစိုးကျော်ရုပ်ရှင်မင်းသားကြီးတွန်တေးသိမ့်တန်နဲ့
တူအနီးဆက်ဆုံးလေးအနီးဆက်ဆုံးလေးတော့အေးဟိုသူ့အဖေရဲ့ဆန္ဒအဲ့လိုပြင်းပြတော့ကဲအဲ့တော့မင်းအနေနဲ့လည်းကြိုးစားမှာပေါ့ဆရာရဲ့ဟိုတိတ်တိတ်ကျွန်တော်အဲ့လိုဆိုရင်ကျွန်တော်လည်းသူတို့တင်တော့လေးစားပဲတက်ခံရှိတော့လေတိတ်မဝေးရောထင်တာပဲဆရာဆရာကိုအကူရတယ်လေဆရာဆေးချဆေးချငါလုပ်ပေးမယ်အဲ့တော့မင်းကဟုတ်ကဲ့တွန်တေးသိမ့်နိုင်ရဲ့ဆရာဖြစ်ခဲ့တဲ့ပန္နာချစ်လိုက်ရင်မသိတယ်နော်အဲ့သူရေးခဲ့တဲ့
ตาบาลิเมชวยจิญูงาซูปะเมอ๋อก้องเลยเสียซูบอกดิสิเนาะตูดิติเนี่ยซูบอกกว่าตะมิโอ้เสียเตียนนะตีจานะถอกอะมันมีนี้ซะมาโอเคเสียเนาะเอ้าต้องงาซูปะเมนะโอเคเสียจูซะบะเมเสียจูซะบะเม Nyoshabi timaliye Pela me yegu yegu Tweka zula ye cho Tamo nao ta sao te yin pien Mong pien yin te yin no so Maran sa miya ye ibu malu Akha ga khon cho Tawa le me shui ji Nyo Pya so ta? Kone na sae? So Nyoshabi! ဒီကောင်ကမကြိုက်ပါဘူးကွာမြတ်မတူဘူးကွာတွေ့ပြီးတော့ကျိုးစားတာပဲဆိုလားဆူပြတ်နေတိချာနားထောင်ပါဘောပြန်ဆိုမြောရှာဝင်းဒီမလေးရေပြက်လာမဲ့ရေကူရေခူတခါချီလေးချိုးတမုံလုံးတစားသိရင်ဖြင့်မောင်ပြန်ရင်တမီလို့ဆိုမရမ်းသာမြရဲ့ရေဘုမလို့အခါကခွန်ဆို ตาบาลิเมชีจีญูอ่าเอ้ามางาเจ้าอะตันตุดิมิสะไลวะเสียจูจูจูตาจูยอเปียวเสียออกโกเดอีอีกว่าอะมางาบ่ตาดิเอตาดิเอมะเนี่ยเมซูเรตะจีนนี่กี้เรตลอดล้วนนี่เลยเนาะอ้ออ๋อ ကျွန်တော်အဖေကိုလည်းတရားအမေကိုလည်းတရားရတယ်အင်းကိုလည်းတရားရတယ်ဒီပညာကိုလည်းတရားရတယ်အေးမင်းတရားကိုငါလည်းတရားသွားပြီးကွာတရားသွားပြီးကွာဖေဖာတရားရတယ်ခေါင်းလုံးကံဒီအညာပြစ်တော့သွားပြီးကြောင်းကမှမေးလားမင်းပြောခဲ့ဒီနေရာမင်းပြောခဲ့တာမင်းပြောခဲ့တာအဲ့ဆန်းကိုငါကပြောတော့ဖြစ်ပေါ့ဖြစ်ပေါ့ဘာကိုဖြစ်ပေါ့ဘာကိုပေါ့လားငါကပြောစမ်းကွာဖေဖာပဲကျင်းနေလေ ကျွန်တော်ခင်ဗျားကြီးရဲ့ဘာမှမတောင်းဆိုချင်ပါဘူးကျွန်တော်တောင်းဆိုချင်တာခင်ဗျားရဲ့နံပါတ်လေးဟွရှင့်မို့လားမိတာတွန်တေးဟာဒါဆိုရင်ဟိုညောင်ရှင့်မို့ပါဘောဘာဆိုင်လို့လဲတွန်တေးရှင့်မို့ပြောစမ်းမှာအာတွန်တေးမှာညောင်ရှိရည်လीကဲစမနာမည်တော့မိဘူးပါရှင့်နာမည်အောင်ဒါဒီနေရအောင်ရှင်တော့ဒါဆိုလို့ရှင့်ကြိုက်ကျူးတာဒီပေါ့ဟာဘာဆိုင်လို့လဲဒီစမနာတာလေးပြေစမနာတာလေးပြရမှာပေါ့ Yeah.
ဟုတ်တယ်ဟုတ်တယ်ဗျာရှေ့ရှောက်ဆိုရင်သမီးလေးကပညာရည်စုံလို့ပညာရည်တက်ပြီအခုဘဝကိုအလှဆင်နိုင်တော့မှာကွာအဖေမိဘတွေမြင့်တိုင်ဂုဏ်ရည်အောင်မှာတင်းတယ်လမ်းဆန်းနေရာပန်းလေးတစ်ခုကသူကျင်တတ်ပါတယ်သမီးတို့ပဲဆန်းဆန်းနေနေဝေးဖြစ်စဉ်းစားမှာပေါ့သမီးရဲ့ပေမေတို့မှာဒီသမီးလေးတယောက်ရှိတာလေဒါကြောင့်မို့လို့သမီးလေးကိုအသိပညာရည်အတတ်ပညာရည်သင်ပေးရအဲသမီးကတက်လာတဲ့အသိပညာအ
ไม่ลุกชะเลยเปียมีอมีอ่ะเลยอภิเบียวเราตะบงไม่ปอกขึ้นเลยตะมี้อภิญญาเลยตะมี้เลยสรว่าโลกะจี้เนี่ยอกางสูอ้านั่นนี่โกไรเยสายซุ่มแผ่ยาวเปียวนี่อ่ะนะตะมี้บลาวแท้เนี่ยบลาวตอเลย ใช่ลองนี้ดีตัวเลยเปลี่ยนนี่เลยบ่แค่ว่าพี่เนี่ยมีเงินสักไงลูกมีบ้านเนี่ยพี่อะไรจ่อเลยมีอะไรจัดอาจารย์ตะมี้โอ้ดีโอบ่ามีดีโอพลามีเพียงดีนี่ไหนเราก็จะมาเลยตะมี้ตะมี้เลยมาตรงนี้ตะมี้เลยมาตรงนี้ไปชิบก็กลับมาตะมี้เอ๊ะตะมี้เนี่ยสกาจ่ายอ่ะสิ่งใส่นี่ล้อมเลยนี่แหละอีเนี่ยพอมาเลยเอ๊ะตะมี้เนี่ยบอกว่าชีวิตด้วย ตะมี้กระดิ่งปีเกตตะมี้บาดนี่อโกมาอะยายาวิสันไหนเนี่ยตะมี้กองเตียวขึ้นมาเก๋งาเลยเลไปก่อนเลยเปลี่ยนละมาทีซ่าเนาะโอเคครับตะมี้ไปซินมาหน่อย ตีบ้านมาไม่ซ้อมแล้วอ่ะพี่เผยจองพี่ติเลยเนาะตัวอ่ะตัวผิดเสียจริงๆขึ้นมาแล้วสิโมมีหน้าไต่มันดีอ่ะตีตีบ่ได้อีตีอ่ะพี่ตีบ่พี่สิทธิ์ใจใจพี่สิยาวมา ลายลายลายเยอะเยอะคุยกันเอ็งไม่ให้จริงเหรอกูดิไม่ได้ยินอะไรไม่ได้ใจว่าจะจริงหรือจะตัวอะไรเออกูจะต้องจูชาท่าไปเลยดูเล่นดิจิทัลว่ะเขาเรียกจริงอ่ะกูว่าลงว่าอาเมียวไอ้อาเมียกู
ไอ้เยจีราดิโหชื่อเนี่ยกูเนี่ยกูมีเสร็จสู้อ่ะเยจีบาเลยว่ะขัดตาเว้ยพี่ดิเยใจวันมาสู้อ่ะว่ะอุตุเว้ยสู้เรากูดิน้าเลยท่าแล้วกูดิพอถ้าดิกูน้าเลยบาเลยว่ะกูดิစင်းသွားပြီလို့ခဏမင်းဖြစ်နေရတာလေရှေ့ကြည့်ရတာဒီမှာစိတ်ပင်မလိုက်တော့ငါခဏမင်းမဖြစ်ပါဘူးကွာအခုတလောသမီးလေးနဲ့လာကြည့်ရတာမရှင်းလန်းတယ်လို့ပဲလို့ထင်ပြီလို့ပါရှင်းမလဲအုံစမ်းနဲ့ထိုင်လူတွေဘာလို့ဖြစ်နေလဲဆိုတာမျိုးလုံးတောက်တောက်ကြည့်လို့အပြစ်တင်းမို့ပဲစဉ်းစားနေတာရောခက်တော့မင်းနဲ့ကလည်းသမီးကြောင့်ပြောမိတာနဲ့မင်းကကဘာကြီးနဲ့ဂိုင်ပေါက်တော့မလို့ပြက်နေတယ်ပေါက်တင်လည်းပေါက်ရမှာပဲသမီးလေးတခါကလေးနေနေတော့သူ့အေးဆေးလေးနေပါစီတော့သူဖြစ်လို့ငါသမီးလေးကိုငါချစ်လို့ပြောနေတာပါကွာသမီးလေးကအလှကျွဲတယ်အဲ့တော့တော့ကဆိုတာမနှွယ်စီခြင်းလို့ငါစဉ်းစားနေတာပါကျမသမီးလေးကိုကျမလည်းချစ်တာပဲသမီးလေးမှာဘာတော့ကမှမရှိပါဘူးကျမသိဆုံးမို့အဲ့လိုတော့ကမရှိအောင်လို့လေရှင်ကသမီးရဲ့ရှိဘူးတွေးပြီးစီစဉ်ခဲ့တာပဲမဟုတ်ဘူးလားအေးငါသမီးကငါစီစဉ်ရမှာပေါ့သမီးလေးကောင်းစားဖို့တို့မိဘတွေမှာတာဝန်ရှိတယ်ကွာအမိကအလိမ္မာတုံးလေးပါရှင်မိဘစကားကိုလေးနဲ့ထားပါတယ်ရှင်နာတော့တမီးလေးတို့တော့ကတွေပါပြီးလုံးမပါနေအောင်မယ်ဟောတမီးလားဟာဒီမှာတမီးဖေရလေးတမီးတို့ကမှစိုးရိမ်လို့တဲ့မလေးတမီးဖေရတမီးကိုစိုးရိမ်လို့တဲ့အဖေကဘာလဲများစိုးရိမ်နေရလဲဖေဟောတမီးလေးပြောပြောချင်းချင်းမရှိလို့ဖေကစိုးရိမ်တာပါตะมี้ก็บ่มาตอกก็ไม่ชาวะแน่พี่ตะมี้บ่มาไม่ผิดป่าวตะมี้อ่ะเลยตะมี้บัวชีด้วยบาริสัตว์ลงเอามั้ยซะตะมี้ตื้อนี่อ่ะว่ะจม่าไม่รู้ล่ะแล้วก็อะไรปูเสียผิดจังครับปูเอว่าตะมี้เอ้ตะมี้โหฉิดเลยซู้เองอ่ะบ่ตะมี้เอ้ตะมี้อะด้วยอภิเอ้อู้ตีเจ็ดดิเปียงแล้วปิดลูกไม่อยากรู้เนาะพี่แล้วปาวงจินน่ะตะมี้โหแก่แย่ชุบจ่าตาดิอภิไม่จ้าบ่อยากตะมี้เอ้စိတ်ချပါဘေးအဖေကိုပေးထားတဲ့ကတိကိုသမီးအသက်ရှင်နေလို့တင်းနေပါပါဝမ်းသာတယ်ကိုယ်ယူတယ်သမီးအေးအဖေလှုပ်ခြင်းနဲ့ဆန္ဒတွေရှိနေတယ်သမီးအဲ့ဒီအဖေလှုပ်ခြင်းနဲ့ဆန္ဒတွေကိုအစွဲလမ်းကြည့်တယ်ပဲပြောပြောယူသွတ်တယ်ပဲပြောပြောကိုမန်းကျော်ဟမ်ရှင်းစကားရဝိလဲကြောင့်ပတ်တယ်ဘာယံတီတီချဲ့နေရအမေရဲ့အဖေကိုအဖြစ်မတင်ပါနဲ့ကဲဘာဘာရနေသည်ချက်မနေတော့ပါဘူးကွာဟိုသွားစီရရှိတဲ့ကိစ္စလည်းနောက်ကြအောင်ဘာများပြောနေအောင်ဟာအေးဟုတ်သားလေဟာသွားကြကြည့်သေးတယ်သမီးဖေးတို့သွားမယ်နော်ဟုတ်ကဲ့ပြီးသွားမယ်မိဟုတ်ကဲ့ရင်းမြေဆုံးတဲ့ကြောင်လေးအချစ်ဆုံးရေးလေးဟုတ်ပေါ်တည်ရာခုနှစ်တန်းတောင်းတင်ဟိုမြောင်ထက်ထက်နှောင်းရှာတော့မလီဒီတောင်ကိုစီးဒီကွင်းကိုပေတော့တတော်ဝင်ထွဲတတော်ကျော်ဟာဒီနေပြပြန်လာတယ်ညနာလည်းမကောင်းပါဘူးလေလေးဆိုရဲကြကြတာပဲလွမ်းလို့လားအေးသမီးရင်ထဲမှာပဲအလွမ်းတက်ခံရှိလို့လားမသိဘူး။သမီးရင်ထဲမှာတမျိုးရွယ်လေးလေးဆိုရယ်။အာဒုဂိတဆိုတာလူသားတွေအပေါ်မှာပျော်အောင်လဲလုံနိုင်တယ်၊ရွှေအောင်လဲလုံနိုင်တယ်၊လွမ်းဖို့ဆွေးဖို့ဆိုရယ်လုံနိုင်တယ်ဟာ။ဘာလဲ။နေတာတီးအတွက်ဘာတော့ကတွေတိတ်ရောက်နေနေတူဟလား။ဟုတ်တယ်လေလေးဆိုရယ်။အခုဖေဖေကျင်းပါမယ်။တွန်းနေတဲ့နိုင်ငံကြီးဝဲကြီးမှာ။အေး။သမီးတို့တခုခုပြန်ဖြစ်လာမလားလို့အာဒါတော့နင်ဘာမှမပူပါနဲ့ဒါတိကငါတေးသေးချာချာကိုတင်ပေးတာလားဒါတိဒီပြိုင်ခွဲမှာအကောင်းဆုံးဖြစ်လာမှာပါမပူပါနဲ့ကျေးဇူးတင်ပါတယ်လေးဆိုရယ်အေးအေးဘုခင်ပါဒီကောင်ရှင်မရဲ့ဘာပဲပြောပြောငါနင့်ကိုမိုးလို့မေးလို့မရပါဘူး
ตัวนี้ไม่บากิจะป้องเลยไอ้สาชื่อสมนาซาตู้ตังเงินนี่สิลาเลยล่ะกว่างาแล้วกูมีโหไม่ยอดตาจ้ะรอไล่ล่ะล่ะตังเงินเนี่ยไต่ไต่ไฉ่ไฉ่กว่างาแล้วดีใจมั้ยตะมี้อ่ะตู้ตังเงินนี่ลาเมย์สรุปลาจุ๋ยเนี่ยไล่ล่ะล่ะกว่าโอ้อตาเมตะมี้ล่ะเอ้ยโอ้อีเดี๋ยวบอกตัวอ่ะตังงาซาลีกว่าตาติเลยโอ้ตาติจองตลอดอยู่ยอมอีฮ่าไต่ไต่ไฉ่ไฉ่กว่า ตะมี้ชิ้นเป๋อ๋อตะมี้เอ๊ะเดี๋ยวตนเตี้ยนุ่ยเนี่ยตะบาวอ่ะอละปะนี่กูไล่ปะเลยบ่าวตะมี้โอเคบ่าเพียขณะนี้มันง้าซาจุ้ยแล้วอุ้ยเฮ้ยจิ๊ดๆๆเนาะเอ๊ะๆเมิ้มมาไล่ก่อนอย่าเอาไปอย่าเอาไปรู้แล้วง้าซาจุ้ยกูก็มาต้อจุ้ยแล้วเนาะเนี่ยตะมี้ต้อเอาไปอ๋อไส้ๆกูบ่รู้บ่ขอเกะ ไอ้มาอย่างเอาไว้กิสาอาเยจี้ลงหนีเกยอ่ะเปียมาจิ้มมะแน่เลยหนีเกยอ่ะอ๋อดันเนี่ยมูยายี้ก็เอ๊ะเดลาเมย์สรุปไอ้มาฉะเป่งหนีเลยอ่ะเปียอ๋อๆกองเลยกองเลยกองเลยเอ้ไม่น้องกระดูอยวยเลยอ่ะย่ะล่ะတော့พะยาอาจองเตียอาจองด่าได้หมูต้นเต้ใต้น่ะอาจองเมียนเปียวมาเลยส่วนเลยไอ้ง่ะ ตามไม่มายาไม่บาเวกัวอาจารย์ชิ้นดูไล่ตาเปียแกเมเลขยี้อ่ะปานน่ะซ้าล่ะหุบเด้งาไม้มาเล่ห์อ่ะวาดิปั่วพ่นเลยลาๆก็ไม่ลาๆ มาซีซูยบาลาเด้กว่าฮะอ๋อกูซีตุโอเคไส้ๆเหรออ๋อซีซินอ่ะอย่างว่าไอ้สาอาเยจี้โหลไอ้มาจั่นนี่แกเด้โอ้เฮ้ไต่ๆไส้ๆแม่มูยายตะมี้ตังเงินตั้วจูแม่ซุโลบดุเมียแลอ้อมไม่นี่ซีตุเวตาตาตี้เปียฮึตะมี้ตังเงินตาตี้อ่ะกูซีตุตาล่ะหุ่ดแม่มูยายเอตาตุตังเงินซีโหลาแลแม่ดาเปียดาโหตุตังเงินจิงอ่ะชุโมวะเพยอ่ะอุมั้นจอ ไม่เอ้ยอ่ะโดมูยาหลูตะคามาไม่เจอหูเปียหนูตะมี้หูตาตี้เนี่ยตนเตี้ยมิ้วเนี่ยอหละปะดิปะแม้สุบิ๊ดขอซะล่ะดิอะคูติมะลาดิหูตะมี้หอกแค่ล่ะอะมอกูตาตี้เนี่ยตังเงินจิง
อายุมาปานตัวเลยมุยาเลยกว่าสิ่งของผู้บ้านเนี่ยไม่รู้เรื่องอะไรเลยเงี้ยบ้างเลยมุลาว่ะสิ่งผู้รู้เบี้ยเราไม่ป่าวใช่เงี้ยบ้างเลยมุลาเพ่กามเลยก็สิ่งที่รู้มาเส้นเส้นเลยเจ้าสู้จังทั้งที่ว่าดีใจเลยจังเลยเราคงละแกมุยาเช่เมนเจ้าสู้เช่ง่าเจ้าสู้เช่ ชีวะกูสิเอ๊ะเชิงเดียร์อยู่ยาวแล้วเลยมีบารูวดียาชีดีแต่พี่อารมณ์มาบ่มีแบบวดียาสุดอ่ะงานน้าเลยว่าเด็กสิเอ๊ะดีอยู่ยาวลงมามีมาบอกเนี่ยบ้าเมียวหรือความมารู้ฮะกูสิเชนอ้าหูเมียวสุดหรอเชนอะไรจีมันเนี่ยบ้าเพี้ยตัวมั้งอ๋ออะไรเนี่ยสิสู้เสียงมือเบาฮะรู้สุดละเมียวกันเนี่ยเชนแต่ละมือรู้ที่จะงานเยอะแล้วว่ะเก๋ตาเจ้าหูเบี้ยวมาละเมียวเจ้าเบี้ยวมา อารมณ์มันเบี้ยวเสียชีวิตเราทีมเยาว์ร้องเด็กของแม่เอ้ยเอ้ยเขาบอกโอ้ด้านเดียวไปชีวิตเราด้านจังเบี้ยวอะไรบ่มาสิจะมาหรอลีตาลีเอชีอยู่ด้วยบีหวังตาปีติพี่มีบาร์เรกุสิเอ้ยมาสิเมงลาชีอะเมงลาลาเด็กเจ้าดีดีดูบีช่วยมูงวยมูยว่าแม่นับไปแบบมาสิจะมาหรอลีตาลีอุ้มวยอาจูนัดเดชินตีละโอ้ เจรนาช่วยมูงวยมูชัวร์อะไรเดียวแต่มีเจรนาลีดูไม่สุดละอาเป็นการก้าวเนี่ยติ่งหน้าไม่เป๋ฮ่าตาที่อยู่รอหาเทนอะไรปูพี่ต้องตัวตู้บัวตู้น่าเลยลาบีมาสิเอ็งทวีแม่ตู้ไม่ติ่งยิงเลยหูมาสิเอ็งกูสิเอ็งตาลีติ่งยิงหูเทียนเจ้าแม่ตาวิญญาณเช่นนี้จะมาในตาวิญญาณมาละเขาบอกเลยมาสิเอ็งตาเลยปุ่มมันเลยมาชีดีรอตู้เด็กกูงาสวยมีเลยมาสิเอ็ง
กูซีเปียวมาจะมาเลยตะดิยะดิตนตี้อ่ะหลุดาเปียวดาดูตาตะมี้เลยสรแล้วจม้าหนูไม่ติยะได้หรอกแค่ดาบ่มาสิเองดาดีเนี่ยอายุอ่ะแลอะกูตะโลมาฉีม้านี่รอตรุตะกูงาสิ่งไม่ชาผิดนี่ล่ะเฮ้อ่ามาสิ่งไม่ชาผิดมานี่เนี่ยชินสิ่งไม่ชาตะโลชินซวยนี่ตะโลจม้าแลซวยนี่น่ะเว้ยดาโรมิบามิบาดิมิตาสรแล้วช่องเมียนหับบาเลยมาสิ่งเอง มิบาผิดเนี่ยแหละตาดีมิงลาผิดล่ะတော့แม้หมวยโตกาละအတွက်มิงตัดจั่วลั้นซ้านเนี่ยมาก่อนักขันซ้านเนี่ยแหละอายุหึมิงขันซ้าดาแหละอสงหมดตัดနိုင်တော့อายุบวชสิล่ะโหจิ้นฉีติบုတ်เลยอคันเสวุฒิฉีติบုတ်เตมาส่งทั่วจ้ะอ่าไม่อ่ะเลยอารมณ์เย็นใส่ปังน่ะนี่จะมาใส่ช่อได้ลูกกว่า စိတ်ရမကြပါဘူးကွာအားလုံးကဘာမှမဆိုဖြစ်အောင်လုပ်ပြရမယ်ဆိုမိဘနဲ့ဘာကတောင်းရင်ယူပြီးသားတကယ်ဖြစ်အောင်လုပ်ရမှာငါကွာအေးလေအခုလည်းဘာဖြစ်လို့တော့မင်းလည်းကြိုးစားနေတာပဲစိတ်တက်ကြမနေစားမှလည်းဒါဒီရနောက်ကိုယ်တိုင်ကတ်တဲ့ဇာငါဘယ်မှာအဆုံးသတ်မယ်ဆိုတော့ငါသိတာပေါ့ကွာဒါပေမဲ့တွင်တေးဒါဒီဖြစ်ဖို့အတွက်ကိုစိတ်နဲ့ကအယောင်နဲ့နှာခေါင်းပြောင်းမရပြီအာယူဟာစိတ်
ตมิวาโหฉิดเสิกเนี่ยตอมเนมาลุเดชวนหินนาตะกองโหอภิเมียวดาทีไอ้ติโหผิดหนีไปอายุยผิดหนี ไม่ดีอ่ะเราบ่ต้องลงนะบาดิขึ้นอ๋ออะคือมาจิตสักขึ้นน่ะจินน่ะได้เลยเนี่ยเดี๋ยวเดียวตะเนซีเว้ยนี่ยังอ๋อนี่สาธิบาอแม่เลดาโกอ่ะเตนเลยตัดจั่วเลยฮะถ้าอ่ะตัดจั่วเนี่ยหมดกูนักสิเทมาเลดาไทม์มาบาไปโหลเลยสิแล้วก็ตูก็งานเนี่ยอะคือจิตสักขึ้นน่ะดีอย่างนี่กูเลยหน้าโหตะดีอย่างนี่มาเว้ยงาตะดีอย่างนี่อายุก็เจ๊ตะดีอย่าง อาดาก็ไม่รู้ว่าตะมี้ซ่าดิเว้ยกว่างาตั้งเงินอ่ะจี้ล่ะแกล่ะเว้ยกว่างาต้าเนี่ยไปแท้มาอุบันตะคุยชื่อเลยสุดาอภิอธิซုံးเว้ยตาเนี่ยงาต้าท่านอมูยาอเปียวสุดาซะเปียวเล่ล่ะดิเว้ยตาเนี่ยไอ้อภิกงอยู่เนี่ยอภิกงอยู่เว้ยตาดีแต่ปู่พี่แล้วกงอยู่มาล่ะต้าเนี่ยเปล่าเลยสุดาอภิอเมียนูซုံးอภิอฉิกขินซုံးกีตปัญญาရှင်นี่ตู้เนี่ยอตาเนี่ย ตึกดูล่ะเว้ยตาเอ้ยปกปู่ยี้เนี่ยอภิไม่ยกไถสกาเปล่าเนี่ยตะโหลเว้ยตาเอ้ยเสร็จแล้วเสร็จแล้วโอ้อภิเว้ยตาหลุเปล่าล่ะตาเว้ยตาอ๋อไม่ใส่ๆเอ๊ะล่ะแล้วบอกว่าเมตตาเปล่าล้วยล่ะพี่ตาซะล่ะซะอะไรเนี่ยเปล่าล้วยล่ะหลุเลยตาผ่านี่บาไม่ขึ้นนี่จ้ะโอ้เมตตาชุบชุบอยู่พี่ล่ะพี่ฮะหุล่ะตา มูลีด่าสวยจิมาตาอเมบ่บีดอโอ้นี่บาสกาลีโกโลโหเฮียเรนี้ไถตาเมี่ยวผิดตาเนี่ยตาเสี่ยนนี่เปียมาบีไม่เสร็จบาเนี่ยตาเอ้ตาฉิตูยะเลยสรอเมบ่วินตาโลบาโหตาฉิตูเลยช้อลาลาปัญญาแตละเบ้မျိုးยั่วอ่ะเลยเบ้มานี่เลยเอ้อเมบ่เปียวซะมาตาเอ้อเมติจิโลบ่เปียวซะมาอ๋อมะล้อบาเนี่ยโดลีเอ้ใส่ชีชีทาบาใส่ชีตีคันแล้งจ้องมันม้องแห่มอตอกาดิอ่าใส่โลเอ้นี่ฮะนี่ก็ ไม่ตีจิโลไม่เปลี่ยวซะมาโอ้ไม่เปลี่ยวเนี่ยเองอ่ะแห่ดีတော့ยีมณีတော့ไม่ตีอยู่บ่เมียโหไม่จาตัวเฉยไม่เว้ยตัวตะเนียวจนไล่ปุ๊บแกกุสิตุจ้าดีตะกาออกตอเบลุซีไว้ดิตู้เช็ดบ่ลาแลโหโหซีไว้ด้วยล่ะมุบ่าวเมียโหถ้าใบแม้กุสิ ဒီလူနဲ့ဒီလူကစကားပလင်ခံစရာမလိုပါဘူးရှင်ပြောစရာရှိတယ်ပြောလိုက်စမ်းပါဟုတ်တာပဲကိုစုတေးကဘာပြောချင်လို့လဲပွင့်လင်းပြောလीဟုတ်တယ်ကောမကြီးဟိုမိဘတွေဝတ္တရာရှိနေပြန်တော့ကျွန်တော်သားလေးမောင်တာတီးဟာခမားတို့သမီးလေးရှုမွားကိုမေတ္တာရှိနေတယ်ဆိုတော့ဟုတ်ပါတယ်ရှင်ကျွန်မသားလေးတာတီးနဲ့ရှင်တို့ရဲ့သမီးလေးရှုမွားကိုလက်ထပ်ပေးခြင်းလို့လူကြီးချင်းလာပြီးနားထောက်တာပါ ဟိုတမီးရဲ့ဆန္ဒအရေအဲ့ဒီတော့လည်းမပူပါနဲ့မမှုရရဲ့သူတို့အချင်းချင်းရင်ရင်းပြီးသားပါကိုမကိုဖောက်နိုင်တယ်ဟုတ်ဟုတ်ဟုတ်ကဲ့တမီးလေးရဲ့သဘောဆန္ဒကိုမေ့ကြည့်ပြီးတော့
อันนี้ต้องพี่เอาอกองต้องพี่เอาซีเซนจ้าดาบ่เปียอ๋อกูสิดูกูมาจนเราซัดเสียชื่อได้จุยโอ้ใส่ไม่ปูบาเลยเปียเนาะจนเราอันนี้ต้องซัดแล้วจุซานี่บาโหจนเราอธิกถ่าลาดากินเวจี้กิษาบ่บ่อูดาดิโอ้เราก้องละแท้ไม่ซินซาบาเนี่ยเปียเตียวนี่ดอกก็เงินๆลงก็ป้องเต็นละแกเบลุก็งวยจําบ่รู้เลยดิกิษาเนี่ยลาลาบ่ฮู้จนเราลาลาก็ ตาเย่ทำไมยังกินสาบะเจ้าพี่บีบีก็ชิดด้วยคลีรีด้วยกองทุนพี่เอาเส้นซาจ่ามาบ่เนี่ยไอ้ตัวก็เราเสกชาวาชินแต่ไม่ได้ยังสนาเอาตีด้านะจังหวะเราเช็คเช็คปิ๊บปิ๊บมาเหมือนตาเลยดามาหมูใหญ่เออเราส่วนจังหวะเราแบบกำลังลาเต้นอยู่นี่วันนี้มาเนาะเสกชาเสกชาตาอีกแบบก็เราเสกชาตัวอีกอย่างแก่ๆตอนไหนจะบอกชิ้นนี้เอง กูยินเนี่ยที่สัตย์ยารีว่ามาได้ยินคุณพ่อแกมาสิชิวมาโอ้ชิดเสียเนี่ยกูฮะงานเลยเอ็มก็เนี่ยเลยเอ็มก็เบ้ใช่ไหมที่ยี่มาเอ็มก็เบ้บางสิกูดีเหรอกูดีมาเอ็มจริงกูรู้สิหรอมาเลยนี่แบบไม่ได้กิจกรรมสิวน้าแบบไม่เอ็มปูสูเลยอ๋อสูแล้วบอกชิวมาเองกูว่าชิวมาโอ้ชิดเสียเนี่ยเช่นมินิน่าอิสระกันละเนี่ยเรื่องส่วนตัวที่ยานเลยเอ็มเนี่ยมันมาซาจีเนี่ยมันมาเนี่ยจ้างกูว่า กูที่เอ๋ชิ้นตัวนั้นเราขันแล้วเนี่ยจ้างกูที่จะสู้ชีวามาฮะพี่เอ๋ได้ด้วยชิ้นมาไว้ชิ้นเราไม่พี่เอ๋ได้เอาเงินไปว่ากูที่เอ๋กูที่มาไปสั่งยาชิ้นเอ๋เอาใส่อาหลงสั่งเลยส่งชิ้นมาเลยไอ้ชิ้นเราไปสั่งยังไงไอ้เชื่อสุดแล้วฮะยาอยู่จีไปสั่งสั่งลูกชิ้นสุดเลยชิ้นมาเอ๋ชิ้นกูยาอยู่บีมาแล้วกูพาไปลูกมาสั่งเลยยังมาแล้วชิ้นมาว่ากูพาไปลูกมาสั่งเลยยังมาเลย ฮัลโหลกูที่อาชิมัวจะบอกยังล่ะมีองค์ตัวเช่นชิมัวไม่เห็นนะตัดติดตามเลยอ๋อชิมัวไอ้ชิมัวมาจากชาโกลาหูมาเลี้ยสิงห์อะไรวะปานี่บีบ้ามาลูรูชิมัวจะอุราชิมัวมาจากชาโกเลี้ยวมาลาฮัดเดลัวจะอุโอ้กูดีสุรายาชิมัวมาจากชาโกลาหูมาเลี้ยสิงห์อะไรไปเลยอ๋อกูสั่นติดเลยจ้าวะชิมัวไอ้ กูดีเอชิกาลีชิมัวจ้ะตัวมึงดีอายุเจ็ดแปดมีอ่ะสามสี่แปดมีเลยเช่นนี้มาอินน่าละวะเลยกูดีเอ้กูเตี้ยพี่กูเตี้ยพี่ตัวพี่เอชิสุดาฮะเตี้ยเนี่ยเดียวเปล่าแล้วน้าเลยมุชิมาเลยชิลุโคราเวชิมัวชิมัวน้าเลยวะเลยกูดีเอ้กูดีเนี่ยชิมัวขนาดดาวินี่อันเนี่ยสวยสิงห์ทวันเนี่ยกูดีเอ้เนาะอ๋อชิมัวไอ้แต่เนี่ยเราเวลุยังบางคนเนี่ยสวยเกียร์เดียร์เกียร์เกียร์เนี่ยมองน้าลูกพี่มิวเลย โอ้สิเชียร์เชียร์โอ้เลยเนี่ยดูเล่นน่ะดอกอะไรอยู่กระเจ้าเนี่ยมึงอย่างเสียงอะไรล่ะลูกเปียมีมาสิงห์ฮะมาลาลีด้วยสิ่งอีกตัวมีมูลอีสิ่งนี้ละวะฮะอ๋อเชียร์เราเอ้สิ่งเชื่อมามาเราพ่อพ่อกูมอลูกเชื่อมาตาลีเอ็มเงาเราไว้จริงจริงเจเจข้างหน้านั่นเราไม่เชื่อมาเชียร์เราเว้ยเอ้สิ่งพี่นี่ลูกยามละกูสิ่งตัวเอ้มาสิงห์กูยงจีลูกยงมันลูกบอกว่าทำไมละมาสิงห์ใจตัวลูกมาสิงห์ตัวบ่มาสิงห์ตัวบ่อ
ကိုစီသူကကိုစီကားဖြစ်သွားလိမ့်မယ်အဲ့ဒါကိုရှင်းသိရလားဘယ်မကားလို့ဖြစ်မလဲမဆင်ရငါတို့ရဲ့ဦးရီတော်သားတာတီးရဲ့မင်္ဂလာပွဲမှာစီစီကားကားဖြစ်သွားမယ်ကားကိုကားစီရမယ်ကားကိုကားစီရမယ်တော်ပြီတော်ပြီကိုစီရှင်းကိုရှင်းဆက်ပြီးတော့ကျမစကားမပြောတော့ဘူးနော်ကျမကတော့သွားစီရရှိတာပဲသွားလိုက်တော့မယ်နေပါဦးမဆင်မင်းကဘယ်ဟုတ်သွားမှာလို့ ဘေဟုတ်သွားမှာလေကိုစီသူရဲ့ကျမသားလေးအတွက်ကအရေးကြီးတယ်ကျမသားလေးအောင်မြင်ကြော်ကြားဖို့အတွက်ဂီတဆရာကောင်းကောင်းတက်ကိုကျမသွားရှာမလို့ရှင်းရရှင်းအိမ်မှာနေခဲ့တော့ဒီရဲ့မီးရတော့မယ်ဆိုပြီးတော့ပြောရင်တော့အေးစင်းနေပါမယ်အဖူနဲ့အေးစင်းဆိုတာကဘာဘာတရားပါချစ်
အဲ့ဒီတမဟောတရားကြီးကိုလိုလံပြီးတော့ကဲတော့ပါတော့ကိုတီးရဲ့ပြောရစကားကိုလည်းစုံအောင်နားမထောင်ဘူးနားထောင်ပြီဗျာမိဘတွေတဘောတူမှာကိုတီးနဲ့ရှင်မွားနီးစပ်မှာအဲ့တော့နားလေလားဟောနားလေလို့လေအချိန်နဲ့မြန်အဲ့အတွက်ပဲအခုစူးစမ်းနေတာအဲ့ဒါစင်စားစူးစမ်းမျိုးဆိုချင်တယ်အခုဒီတဲ့အတန်းနေကိုမပြောရစကားကိုစုံအောင်နားထောင်အောင်လို့ပြောနေမလားကိုတီးဘလို့ဖြစ်နေလဲမေရောကရှင်မွားကြီးကဂရိတောင်းထားတယ်သူတို့သဘောတူတဲ့သူနဲ့မှရှုမွားယူရမှာတဲ့သူတို့သဘောမတူရင်လုံးဝမပေးစားနိုင်ဘူးလေအဲ့ဒါကိုလေရှုမွားကဂရိပေးခဲ့တယ်အဲ့ဒါကိုတီးကိုပြပေတော့မေရောကသဘောကြောင်ရှုမွားနဲ့သဘောတူအောင်လို့ကိုတီးမှစ조사ဖို့တောင်းနေအများကြီးရှိရလေအဲ့ဒါကိုတီးသိရလားနားလေလားအဲ့ဒီကိစ္စကဘာဖြစ်လို့လဲဆိုအဲ့ဒီကိစ္စကိုအဲ့ဒီမင်းပြပါသဘောတူနေရတယ်စ조사နေတယ်ဟုတ်အချိန်တိုင်းကစ조사ရတယ်ဒီလည်းစ조사နောက်လည်းစ조사မယ်နောက်ဆုံးနီးစက်တဲ့စ조사မယ်ကောင်းနေတယ်နော်လေတောင်းဘယ်တော့မှအပြင်းမရောကိုတီနော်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 တော်တော့ပါဗျာတော်တော့မခံစားနိုင်တော့ပါဟုတ်လေဗျာကျုပ်မခံစားနိုင်တော့ဂီတရဲ့စွမ်းအားတွေနဲ့တတ္တိတွေနဲ့လောကကြီးကိုရေဆိုင်ဖြတ်သန်းပွားလာလှုပ်ရှားနေကြဒီလိုနဲ့နောက်ဆုံးတော့အနိစ္စဒုက္ခအနတ္တဆိုတဲ့လက္ခဏာကြီးသုံးပါးကိုမလွဲမသွေရေဆိုင်ကြအောင်ပါရေဆိုင်ပါဟောတော်လိုက်တယ်တွင်သေးသိမ့်တာသူထားတယ်ကြည်ကြမောတေးရင်တေးရင်မြေကြီးပါကွယ်ရှင်ရင်လေးရွှေချီကိုလည်းမောင်းမမျောမှန်းနဲ့ပိတ်မှန်တော့ဘုံမှန်းကြော်ရဇာတိဇေယဗျာတိမတနာဆိုတော့ခင်ဗျားတို့ကျွန်တော်တို့အားလုံးနားလည်ထားရမယ်ဗျာဒီဗျာတခုတော့ရှိတယ်မွေးဖွားခြင်းနဲ့ဒီဆုံးခြင်းကြားမှာဟုတ်ပြီရှင်တန်ခြင်းဆိုတာတော့ခင်ဗျားတို့ကျွန်တော်တို့ကြိုးစားပြီးရည်တည်ကြရမယ်နော်ဒါပေါ့လေဒါပေါ့ပြောရမယ်ဆိုရင်တော့ပြောမဆုံးအောင်တောသုံးအောင်ထိုးတာလိုပဲဗျာတွင်တိသိမ့်တာကိုကြည့်လေကဲလူကသေသွားပြီဒါပေမဲ့နာမည်ခုတ်တိုင်မသေဘူးသူ့ရဲ့ဂီတအနုပညာတွေသူသီဆိုခဲ့တဲ့သချင်းတွေဟာပြည်သူတွေရဲ့ယင်ပြည်သူတွေရဲ့နာပြည်သူတွေရဲ့စိတ်ထဲမှာအခုတိုင်ရှင်းသန်တောက်ပနေမြဲပဲဗျာကျိုးသားမယ်ဗျာကျိုးသားမယ်ဂရိတ္တစာရှိရမယ်တည်ကြည်ရမယ်ဒါမှလည်းလူဘဝအဆင့်တန်းဆိုတော့လူဘဝမြင့်မားဖို့အတွက်တည်သွားတဲ့ဒီနာမည်ကောင်းတလုံးကတော့ကြံခဲ့ရမှာပေါ့ဗျာဟာကိုကြားရှာရဲ့တိတ်ကိုတန်ဖိုးရှိတဲ့စကားပဲဗျာဟာဝင်ခိုက်လို့ပေါ့ပြီကိုမန်းကျော်ရဲ့ဒါရင်ဘာဟုတ်သေးလဲကျုပ်ကလေဒီတဲ့တောင်ကပီးတင်ရင်သေးတယ်အင်းခင်ဗျားတွင်တေးသိန်းနံကိုဂီတအမှုတချို့ပေးခဲ့တယ်ဆိုတော့လေခင်ဗျားရဲ့ခံစားချက်တွေပြင်းပြတယ်ဆိုတာအမှန်တဘာဝကြပါအေးဗျာသေသောသူကြာရင်မေ့ဆိုတဲ့စကားဟာကျုပ်အတွက်မဟုတ်တယ်လို့ပါပဲကဘာတီသွေမသေသောတေးသမားလို့ကျုပ်ကကပီးတင်လိုက်ချင်တာဒါကြောင့်လဲတွင်တေးသိန်းနံကိုအလွမ်းမပြေခဲ့ဘူးဒါကြောင့်လဲတွင်တိသိမ့်နံကိုဂုံပြုတဲ့အနေနဲ့ဂီတဝါဒနာရှင်လေးတွေကိုဖိတ်ခေါ်ပြီးပြိုင်ပွဲလေးတစ်ခုလုပ်ဖို့ကြိုးစီစဉ်ထားတယ်။သိတ်ကောင်းတဲ့အစီအစဉ်ပေါ့ကိုမန်းကျော်ရဲ့အလွမ်းမပြေတဲ့ပြိုင်ပွဲလေးတစ်ခုပေါ့ဗျာ။ဒီပြိုင်ပွဲဟာတွင်တိသိမ့်နံနဲ့တူတဲ့သရဟံပြိုင်ပွဲဖြစ်တဲ့အတွက်တကယ်လို့များတွင်တိသိမ့်နံနဲ့အသာဟံတူတဲ့လူများပေါ်ပေါက်လာခဲ့ရင်ကျုပ်အတွက်သမဲလောင်းရွေးပွဲဖြစ်ခြင်းဖြစ်သွားနိုင်တယ်ဗျို့လွားမပြေတဲ့ပုံစံပေါ့ဗျာကိုစီဟေးစိတ်စိတ်ရှင်းပါလေချောင်းငယ်ငယ်တုန်းကအချင်းနေမပြောက်သေးဘူးလားနေသားကိစ္စနေသားကိစ္စရှင်းကျမသားကျမသားဘာဖြစ်လို့လဲဟေးအိမ်ပြန်ရောက်ပြီရှင်းရလဲလေကျမသားအိမ်ပြန်ရောက်တာတော့သိတယ်ဟိုညနေချာတော့အရင်ဆုံးတော့မဟုတ်တော့ဘူးမူတွေပြောင်းနေလေဟာอ๋อ
กูสิเอ๊ะจม้าตาอโชไม่เปียวไม่เปียวเนี่ยหมูเปียวเนี่ยไม่เปียวสุดาจม้าอมวยท่าได้ไม่เอ๊ะไม่ติเว้นี่ว่ามั้ยไอ้ติอ้อมมาเลยเลยอลุษิมันเนี่ยมันตะเด็ดเด็ดเปียนเนี่ยมีกูจะจมกองจ้ามกองผิดนี่อุ้มมันเนาะมึงสิกูสิจม้ากองจ้ามกองผิดมาจม้าตาไม่เข้าหูရှင်จม้าตาเนี่ยเลยสู่รอวาทนาบาโลจ่อเลยกองอ๋องจ้าเลยกองตูอ่ะจู้ซาနေดาရှင်เอ๊ะไอ้บีซาน่ะမျိုးผิดนี่ลงงาเปียวนี่ดาบ่ฮะไอ้อย่างเ
ยูนี่มาบ่นั่นမျိုးဆိုတော့ဟိုမကောင်းလားရှင်းပြောတာနဲ့ဟင်းဦးတွေကတ်တော့မလားမသိတာဘူးတော့ဖောက်တမျိုးရဲ့ယူမှာဘောနှမျိုးရှင်မှာဘောကောင်းမှာနှမျိုးဆိုမှာကောင်းမှာနှမျိုးဆိုမှာကောင်းမှာဟာဟာတဲ့ချစ်တယ်ကောင်းမှာဘာမှတော့လည်းလည်းပါချစ်မှာကျွန်တော်တို့ ตอนเต้นเต้นน่ะอล้อมมากี้วงนี้ป่วยดีมาเปลี่ยนป่วยหวยอ่ะด้วยโอ้อเนอ่ะนี่อโซปัญญาชีกีตปัญญาชีอารมณ์ต้องเสียจ้ะเราไปจาไปก่อนแต่อย่างอัพพี่จะเปลี่ยนป่วยหวยจ้ะเอริโลเปลี่ยนป่วยหวยนี่ต้องเสียจ้ะมาเลี้ยงอย่างสกาฤทธิ์ยุ้ยเสร็จครับ อะไรจะการเรียนเรียนเรียนทาร์เรียนเรียนกันตัวเต้นโป้หลอกนี่มองใส่ละมองไว้สิน้องจะพูดอะไรตัวเต้นตาตีแบบนี้ไปอะไรเลี้ยงอะไรเรียนเรียนทาร์เรียนเรียนทาร์เรียนเนี่ยประตูอัดสีสันอะไรตัวเต้นไม่ นั่นแม่เดียวจะลุกแกย่าได้เตะระบุขึ้นเต็มนั่นแม่เลสโซนี่เลยเนาะโอ้เรอะไรจะเช่นสักการีไม่เช่นอะไรเลี้ยงยาวตาเดียวตาใบยาบ่าวเว้ยพี่รอพี่โซชอบพี่มาเก็บมาอะไรพี่โซชอบพี่เปลี่ยนบ่าวเว้ยเนี่ยมาอะทุกอาทิตย์เจนเราลุกดาวดาวดาก็บาเล โตเต้นเต้นน่ะเสียอายุยืนเด็กกีตาร์ซาโซเสียปัญญาวิเชียรไทยโตเต้นเต้นน่ะเนี่ยอันนี้เรียกเลยว่าเล็กเว้ยพี่รองโตเต้นเต้นน่ะอเมียตรงปัจฉิมยายีตาตีกงเก่งเลยกีตาร์ซาโซเสียต้องดีที่ดาริมกะนับเดียวกันเหรอ โดนเด็กเต้นน่ะเนี่ยมาปีอันหน้าจะไปลอกกับพี่กับพี่ตอนนี้เสร็จสัตว์นี่ไต่ไต่เล็ดเว้ยไปดอกลาเก้สาสูเต้นกีตาร์เพลงเว้ยพี่มาอะไรพวกพี่ต้องพูดเพื่อจะพี่ตุรกุไรป่าวเว้ยพี่ครับดาริมกะไดลูจีพี่ป่าวเว้ยไปดอกคุณพี่มาพี่มานอกจากคุณจะเนาะเต็มยาเข้ามาเนี่ยโดนเด็กเต้นน่ะ เสียอายุขึ้นดีกีตาร์ก็เต้นสู้อาจารย์มาเยอะจังที่เจ้าเวทมาลายเอาไหนเนี่ยด้วยโดนเต้นไหนเสียอายุขึ้นดีกีตาร์ก็เต้นสู้อาการว่าพี่เจ้าเราดูเจ้ามาบ้างดีที่เสียมาสักมาไม่ต่างยาเนี่ยเจ้าตุนยาเจ้าชูจีนมาฮัตตาคุณเจ้า ตาจอมูเน่มองโมวาดูล่ะอะไรอ่ะเจ๊ดิได้ยื้อจับมาใช่ป่ะจ๊ะช่วยอะไรด้วยเนี่ยโมกาวนี่โมโมวาเอ๊ะ จะมาเนี่ยอะไรก็ไม่รู้โอ้ยอะไรบ้างอะไรก็ไม่รู้ที่มาบ้างมันมาบ้างมาบ้างโอ้ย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 
Thank you.
ကျွန်တော်တမီးရဲ့သဘောဆန္ဒကိုကျွန်တော်မေးပြီးပါကဲမောင်ဝိုင်းချစ်ရဲ့ဘက်ကရောမင်းရဲ့သဘောတရားကိုဦးလေးသိချင်တာဟုတ်ကဲ့ကျွန်တော်သဘောတူပါတယ်ဟာဒါဆိုရင်အခုပွဲမှာနံပါတ်1ရတဲ့မောင်ဝိုင်းချစ်နဲ့ကျွန်တော်တမီးရှုမဝကျွန်တော်ကိုယ်တိုင်တရားဝင်စစ်စစ်ကြောင်းလမ်းနဲ့ကြောင်းလူကြီးမင်းများရှေ့မှာ
တရားဝင်အသိပေးပညာအပ်ပါတယ်ခမညာသမီးလက်ပြီးဒီကမောင်ဝိုင်းချင်းနဲ့သမီးနဲ့စိစက်ကြောင်းလန်းမှုဖိဖိရွယ်ချက်အောင်လို့ပါဒါကြောင့်လူကြီးမင်းများရှိမှာကျွန်တော်သမီးရှိမှာနဲ့နံပါတ်1ရတယ်မောင်ဝိုင်းချစ်တူကျွန်တော်ကိုယ်တိုင်ပဲတရားဝင်စိစက်ကြောင်းလန်းမှုအစီအစဉ်ကိုလူကြီးမင်းများရှိမှာကျင်ညာအပ်ပါတယ်ခင်ဗျာကိုစီတူကျော်စီတေကျွန်တော်ပေါ်နားလည်ပြပါဗျာဒီကလူကြီးမင်းတို့အားလို့ချီးကျင်းတဲ့အတိုင်းဆုံးဖြတ်တဲ့အတိုင်းတွန်တီသိနေပထမဆုံးရသွားတယ်ဆိုတာအားလုံးသိကြတဲ့အတိုင်းပဲဒါကြောင့်ကိုသိနေပုံမှာချစ်ခင်တဲ့မေတ္တာကိုသိနေပုံမှာကြီးမားတဲ့စေရနာသူတည်ဆူခဲ့တဲ့တည်ရည်အချင်းကြီးရဲ့အပေါ်မှာကျွန်တော်ခံစားမှုအပြည့်အဝနဲ့ဆုံးဖြတ်လိုက်တဲ့ကျွန်တော်ရဲ့ဆုံးဖြတ်ချက်ပါဒါကြောင့်ကျွန်တော်ပေါ်နားလည်ပြပါကိုစီတူတို့ဒေါ်စင်ဂျင်တို့ရဲ့ကျေးဇူးကြောင့်ကျွန်တော်တို့လူများတွေဝေးကြီးမိဘလမ်းပြလုခဲ့တယ်ဒေါ်စင်ချင်းတို့ကိုစီတူရဲ့ကျေးဇူးမမေ့ပါဘူး။နောက်လိုအပ်တဲ့အချိန်မှာဘယ်လိုအကူအညီပဲဖြစ်ဖြစ်ကျွန်တော်တို့လူများတယောက်ပြီးမှုအရာနဲ့မှာပါ။ဒါကြောင့်ကိုသိန်းနံပေါ်မှာချစ်တဲ့မေတ္တာစေနာတွေနဲ့ဘယ်အရာနဲ့မှာကျွန်တော်မလဲနိုင်တဲ့အတွက်ဒီလိုဆုံးပြလိုက်ရခြင်းဖြစ်ပါတယ်။ကျွန်တော်ပေါ်နားလည်ပြပါဗျာ။